YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေတစိ့ဒေတာကိုဖြစ်စေကူးယူခြင်းအခွေပွားခြင်းနဲ့မြသည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအနုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူးယူဖော်ပြခဲ့ပါကစက်သွေးဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်နဲ့ငွေဒဏ်သိန်း30နှစ်ရလုံးဖြင့်ကြားတင်နိုင်ကြောင်းအသိပေးအပ်ပါရခင်ဗျာဝေဒနံယာယိဇေဝနုရုံသာနောရတေနိဗ္ဗာန်မတ္တဏိတောဒုက္ခံဒုပတိသောသောသာဘဝကိစိနာပတိဧဝမကုလူဖရာတရားမြဲလို့လေမစွဲရဲ့ပြောချက်ဟောချက်တည်းရမှန်နေတာပေါ့တကောဥဇာသူဇာသူသောသာဘမို့သူအနာတိမာနီတဏ္ဍုတကောဇာသူပရောဇာအဘာတိရောဇာတံသာဓုသာဓုသာဓုဟောရီယာတာရုဟောရီယာပြောဟောရီယာပြောမင်္ဂလာပါရှင်မဟာ YouTube Channel မှာကြိုဆိုလိုက်ပါတယ်နေ့စဉ်တင်ဆက်ပေးနေတဲ့မြန်မာစကားကောင်းစကားသစ်များကိုကြည့်ရင်လည်းဆိုရင်တော့အခုပဲမဟာ YouTube Channel ကို Subscribe လုပ်ထားလိုက်နော်မနက်6နာရီခွဲနဲ့ညနေ9နာရီခွဲအချိန်တိုင်းစကားသစ်များကိုတင်ဆက်ပေးသွားမှာဖြစ်လို့မသိလိုက်ဘူးဆိုတာမဖြစ်ရလျောက်ခေါလောင်းပုံအလန်းလေးကိုလည်းနှိပ်ထားဖို့မမေ့နဲ့အောင်နော်မဟာ YouTube Channel ကိုဝင်ရောက်ကြည့်ရှုတဲ့တယောက်ချင်းစီတိုင်းကိုကျေးဇူးတင်ပါတယ်ရှင်ကိုခင်မောင်လေးကိုခင်မောင်လေးဟာခမည်းတော်လေးနေမကောင်းဆိုလို့သူကသတင်းလာမေးတာဗျာဟိုနေ့ကနေမကောင်းတာပါဗျာအခုနေကောင်းလို့သူ့အမေနဲ့ရောက်ခမရုပ်လိုက်သွားပြီဟာပြီးနေလားမလားအနံ့မရအောင်ဟာတရားတရားဝဲစင်ကားရေဟာနည်းနည်းကြီးလို့ရကြီးကြီးမနေနဲ့ရောက်တစ်ခွက်တော့စောက်စမ်းပါဗျာခင်ဗျာကျွန်တော်တစ်ခွက်ပဲဟာလုံးရပါဗျာအရင်တော့ကောင်းအဲ့လိုမျိုးကြိုးရှာနေတာလေကျွန်တော်နည်းနည်းဆက်ပြီးတော့ကျွန်တော်အသိပ္ပတ်တက်ချပါဗျာโอเคဗျာအကြီးလေးစားအောင်ဗျာအားစားတယ်ဗျာကိုကမလေးခမားစီယာကြီးပဲကျွန်တော်တောက်နေရတော့ကြာတော့အားနာတယ်ဗျာကျွန်တော်လည်းအရက်ဖြတ်မှဖြစ်မှာပါဗျာကျွန်တော်ဟိုတို့တော့ကလေအရက်ဖြတ်ဖို့ကျွန်တော်စူးစမ်းသေးတယ်တလားနေစမ်းမို့ခမားဘယ်လိုလုပ်တော့ကျွန်တော်ကိုယ်နဲ့ဖြတ်တာလေအရက်ကိုကိုယ်နဲ့ဖြတ်တာဗျာအဲ့ကွန်ဆွဲသွားတော့ကျွန်တော်စလိတ်နဲ့ထပ်ဖြတ်တယ်အဲ့စလိတ်ထပ်ဖြတ်တော့ကျွန်တော်ရီစာကျွန်တော်ဖြတ်ပြန်ဟောဗျာကျွန်တော်ရီစာကျွန်တော်ဖြတ်တယ်အဲ့တည်းမကျွန်တော်သိညပြီးတော့ကျွန်တော်ဒီရက်ကိုတောက်နေတာဒီရက်ကိုကျွန်တော်တောက်နေပါကျွန်တော်တစ်ခွက်လောက်ပါဗျာတစ်ခွက်လောက်ထည့်ပြီးပြီတစ်ခွက်လောက်နေသားမအောင်ခင်ဗျားကကပြောတစ်ခွက်တည်းတောက်ပါစို့အေးလေကျွန်တော်တစ်ခွက်တည်းပဲတောက်ပါလေဗျာကိုဝင်တော့နောက်တစ်ခွက်ထပ်ငှက်မှာပေါ့ဗျာကျွန်တော်ခွက်ပြောင်းမတောက်ဘူးလို့ကျွန်တော်ပြောတာပါ
Tiada kau dah buat jenama tanya punya tahu ni bawa, no? Tuh bawa, tuh bawa, tuh bawa. Abia, ni abia, jalan jalan ni. Tami, Tami Lee, Tami Cha, Tami Do Lee, Lee, Tami, Tami Lee, Tami, Tami, Tami Cha Lee, Tami, apa kita lalu Tami ye? Apa sih bodi bawa Tami ye? Tami, Tami Lee, Yao Jia, Yao Jia Lee. 俺娘会看他了没？都看完没？红衣就拿好了，红衣就拿好了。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 红衣就
ခပဲခေါ်ပေးလိုက်တော့ကိုခရတယ်ကိုခရေကိုကြီးခကိုကြီးခไอ้ซอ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 ไอ
你那个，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 你那个
ไอ้หนูคลิปโอเคแต่บ้าเราย้อยอย่างมาเจียจ้าเนาะฮะเจ้าเราย้อยอย่างมาเจียมาล่ะเจ้าเราย้อยอย่างไก่แน่น่ะเล่นจ้าเฉาด้าล่ะเฮ้อะไรเล่นจ้านกข้างเลยเนี่ยเล่นจ้านกเลยเนี่ยไอ้พวกเบิ้งก็บ่รู้เล่นเล่นจ้ามาน้องไปเลยเสียเจ้าน้องบ้าซะแล้วบ่เลยบ่ดีอ๋อบ้าซะแล้วบ่รู้โยมมาบ่ช่องลีเออเอออากูบ่ได้เสียมาเจ้าน้องบ่ดีตําบี้เลยเตี่ยวได้สิล่ะบ้าเล่ามาเลยล่ะเปียวมาเอ้ย
你那可怜，你刚完了，你那药也该奶奶别端了，俺没在怕啥，我受不了，俺妹妹，别人啊，来点心我，你我再看了没？来点心看的那恁那老家了还？哎，今天，今天，今天你不要看你。哎，哎呀，送我多没？啊，这样，俺不要，不来多没了不对。哦，别多多，你不怕了？俺没要定了，那别多多，我你不怕了。哦，好好好，看俺看的这老呢，俺多没？ 我哪里来的？你没来家呢，没来。没来。好的。不过我看到你给俺们说的，你老老娘了，嘿，没有发表完了，把你来没有？哦，来表现，原来等来表现，看你等来六包六包的的。哦，对了，我看见你，哎，看到你在给俺老婆，你，喂，喂，你是，嘿，喂，土阿妹，你是老阿妹，嘿，哎，土。 我拖不了，都给我们了。我白山不老白搞工作，都老白没看见。啊，不要嘛，不要嘛。好吧，来嘛，这马路嘛，你弟弟明天要去洗了嘛？他们都打扫了，洗嘛，洗的干净了，搞嘛，洗掉吧，嘛。好吧，来嘛，来嘛。我拖不给啥，就是没洗，没那路他们，没那饭店，他靠这边拿开哦。OK 哪里挂？哪里哪里？不要问了，不都问了，不要拿了，不都？嘿，没什么人啊，打的他们的，我他的都不好。OK。我哥哥回来都，我个少校们继续们，马上们嘿，不好了嘿，没注意。好家伙，阿妹，好家伙，好家伙。哎。你可怜人家不穷，他也都不。我还有那什么，我靠们嘿，还是外面嘛，是的，培养来，你没有穿的，那穿的。 啊，看你嘞！我看了，你俺叫最当家的嘿。哎，哦，对对对对，哎哎哎哎哎，你俺没业务，你是玩意？哎，弄那些的呀？我真，还来搞昆北来山，还来搞昆北来山。别问了，没业务，别问了，没业务。哎，来搞昆北，问了伢们，不知道买米培养来，你冲他嘿，你冲他。 大马都买一套，哈哈哈！哈，哦，可乐，可乐，可乐，阿妹，阿妹，阿妹，哈，闹着玩啦，坐在院子闹些内的，院子闹些内的，哦，哎哎哎哎，你别人那弄，我拉不上来弄，哈哈哈哈，别闹别闹的，哈哈哈哈哈，嘿，眼睛，嘿，怎么？好嘞，我抓你那抓一点，你下来。 那边先生嘛，上到了之后，我做牛家的。OK。我做的爱做的。OK。嘿，你好嘞。路爱做，你老那个啊，大妹。我来，我来，没地方了，害怕嘞。表妹，表妹，我那先生嘛，上去的，哎，你上背来吧嘞。哦，给没有老皮。 没呀，咱们嘛，地上那下把包包装了，叫他了，没有背开面皮，咱们是面烂了，为什么呀？背开面了，没？哎，上他妈水了包的，这该吐出家皮子，那木了养鸡了，可都没俺背开面皮，没有嘞，弄了家皮。哎，老表，俺老表，不要把你买一套耶，叫老表白啥的，把老表背呀背呀，叫老表不会啥，地上没人点过去了，现在伢现在的高年高不了，怎么没嘛弄？哎，俺里头叫老表没啥吧，老。 哎嘞，俺们来看呢，咱们有给点没单位有包裹的，白茶的是咯，烧些完了嘛，包白了嘛，包嘿，哎呦，俺啥白？好的，好的，好的。该用的白啥嘛？哼，阿拉不包也啦，喏，土家家那路压太路，喏，阿拉阿个也不拖呢，哎天压啦嘞，太多嘞白的。好的，喏，那么水是来白的。 可怜那边嘛，白水他，那么但是呢，你也得么多呢，么但是呢，你也说啦，明年的哎，你阿都话哎呦，我多啊，那可怜那边说不，可怜个啥嘞？看见他们家阿哥嘞没有水呢，也别够没，水来把嘞，喏，俺水来不老弟弟，弟阿那么来呢，母嘿，我可怜咱们少家伙，俺背了呀，没弄，没弄来点米没，快点，快点，快点。
Jom jom jenama bahu yau caye. Hutan demi lebih ale. Jauh bersih orang, sangat pun am sih lor. Sesuatu lor ni, mesti orang kiri, nampi ina jamal yang sah ni lah. Mana yang dia kalah ale? Aku cikai lor ni, lebih yang jauh bersih orang. Apa lor lo jamal le? Cuma lor ni, tiada tiada jenama le. Iba, aku lor di sini bersih orang boh. Sesuatu yang lagi no. Dah be. เฮ้เท่เนี่ยได้ไหมสาวงาดีเปลี่ยนยังนี่เด้ดีเปลี่ยนยังไงอ๋อเสียก้าวเลยจำไม่มาอ๋อไม่เนี่ยเลยมีนกุฏิชามาเลยมาตั้งเนี่ยเนี่ยมาอยู่บ้านเนี่ยมาตั้งเนี่ยเนี่ยมาท้าบ้านเนี่ยกุฏิชามาเลยป้อนสาวเลยจระน้อตัวเดียวโอ้ดีเปลี่ยนยังเลยเหรอเฮ้ดีเปลี่ยนยังเลยพามาลงมีอาชีพจบผิดวะบีแต่ที่มีชีวิตส่วนเนี่ยเปลี่ยนกูมีอ๋อตัวเป็นลูกไม่ไหวจ้ะฮัลโหลมันเลยป้อนเปลี่ยนเดียร์ไหมเลย ป้วนทอบีรมาเดี๋ยวมีเราตั้งว่าไม่ได้ที่เดียร์ไหมส่วนที่เอาเปลี่ยนแล้วว่าไม่เลยมีนู่นเนี่ยกูเอ๋ป้อนสารีมีนู่นป้อนสารีจำมึงงานเล็บเป็นไหมเนี่ยมีนู่นเล็บเว็บบุรีกงเนี่ยลีโอ้เว็บบุรีกงนะพี่อาตนาบุชีดีเจ้าหนูบัดดีแต่มีนี่ที่เอาไปมือหน้าหมาอีโซ่เอ๋ไปสักกงนี่แล้วก็บุตรมึงมาไปสักเท่าไหร่ไปสักเท่าไหร่ไปสักไปสัก มาอีสอยืนเชียร์นี่ว่าล่ะคุณอาเลี้ยงเนี่ยเล็บทอดตัวเราตุ้ยไหลเตะอีกันน่ารอเอกันดำเลยนี่ตัวเล็บวัวจัวเปียกตัวเลยไอ้เล็บวัวจัวงาที่ยาวนี่ล่ะไอ้เล็บวัวจัวเนี่ยดิ้งเงยเนี่ยเล่นไหลตาเฮ้ไม่ไม่ไม่สอไอ้เล็บวัวจัวไม่สอสิบลูกเปียกยาวเนี่ยเฮ้ แล้วพ่อจะดีอาอยู่อะไรไอ้เงยพี่บ้างอ่ะพระตัวเบิดอะไรพระเชิดนะไอ้เงยพี่เอาใส่ด้วยแล้วพ่อจะว่าพี่เอาก็ย่อไอ้รองอาเสียแต่จะไปไหนอ๋อแต่ละแต่ไหนนะไม่รู้ไม่ไม่คุณเนี่ยลิพี่เอาไหนมีอะไรคุณเนี่ยมีท่าดอกวะอะไรจะรู้อะไรมาเลยทำเนี่ยลุลลี่บ้าเฮ้พี่เอาไหนมีสาวลิคุณงั้นก็แก้สิ่งตกทลายเลยกาลีกวยเลย ไล่กาเพลย์เล่นไล่ได้ก็ไอ้กาจะมีอ่ะว่ามันเราทำได้อันนี้ย้อนเราเชียร์ย้อนอะไรเฮ้โอ้โหตัวไล่ทำไมโซ่เอ้ไม่โซ่ไอ้อะไรเป็นยังไงไม่โซ่บลูรู้ยากเลยอ่ะมันเลยพยายามมาอย่าเราบ่าวอื่นอ่ะเสร็จแล้วนู่นเลยถ้ารู้ไปได้เป็นยังไงเสร็จวันจันทร์เฮ้ไอ้เราติดติดช้าช้างานเล่นเราอะไรงานแต่ดาบโอ้เฮ้ไอ้ตลอดเล่นเราทำได้สุดแล้วไม่โซ่ถ้ารู้ไปได้เนี่ยป่วยอะไรแบบนี้อ่ะเอาเดี๋ยวมา อาจะช้าไปตอนนี้เส้นมวยจะรอไอเซเร่งอาจจะแค่เนี้ยจ้าไออ้าวผมอ่ะเอ้ยทำมาดูไหมโซ่ดูผมว่าไอโซ่เกย์ยะนัดทางเนี่ยเฮ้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 ยเฮ
ွားမယ်လေလေမေငါအိမ်ပြောင်းနေသူပြန်ပြန်နေမငါကျွန်တော်ဆိုင်ကားဝတ်တယ်လားခရညာငါဆိုင်ကားကိုစီးနေကြဖောက်တယ်ကွာငါဆိုင်ကားစီးနေကြမလို့ငါစီးလာတာဒါအလှဲ့နဲ့မဆိုင်ဘူးဒါလူမွေးခရမေလူမွားနေတော့လူမွားနေမဒီကောင်ပြောရင်ခေါင်းနဲ့မထည့်လားကျော့ဆိုင်ကားဝတ်တယ်ပါပါမေလေးပါခရဒီဆိုင်ကားကိမငါဘာကောင်လဲကွာမင်းမသိဘာလို့ရမှာလဲကွာဟဲ့ဟိုလေလူပါပြီလူမိုက်စကားမပြောနဲ့တော့ရမင်းတို့ပြောတဲ့စကားလုံးငါကြားတယ်သိတယ်နားတယ်လေသိလားကိုပေါင်းမှမရှိဘူးမလို့ကျွန်တော်နည်းနည်းလူမိုက်လုပ်ကြည့်တာပြဿနာမရှာနဲ့တော့အမလာအမသွားကျင်နေအောင်ကျွန်တော်လိုက်ပို့ပေးမယ်ကြောက်ဆိုင်ကားပေါ်တက်ငါပြားမှမပေးနဲ့မလာဟိုက်လာပါတက်ပါငါပြားမှမပေးနဲ့ငါပြားမှမပေးနဲ့ဟဲ့လေးစားမောင်မေကကုနာငါ့ကိုပြောတော့စင်ဖမ်းမလို့ကြားဖမ်းမလို့နဲ့ကိုပားမောင်လည်းဝင်လာရောကြောင်ပေါက်လေးကြနေအမိကိုကောက်လာမကောက်လို့ရမလားကွာကိုပားမောင်ဆိုတာငါတို့တော့ပါဇက်နဲ့မိုက်တဲ့လူမဟုတ်ဘူးထောင်ကို6000လို့သဘောထားတဲ့လူသူ့စိုက်ကားထဲမှာတမြောင်မြဲမ်းပါတယ်မင်းလက်ကလည်းရင်သလားမင်းနဲ့ဟိုနေသားမောင်ငါ့ကိုရှင်ရဲလားလို့မရောက်မင်းကကိုပားမောင်ရှင်ရဲလို့လားမင်းလည်းမေးစရာလားကွာ
ngã lên mấy lùi bè bò ngã ấy lại một nhà em mày á. À, mà, mà, cái đó sai cái gì biểu lý? Chị mấy con nào mà bắt sang để đi ăn mặn vừa này, nó gan lại bụng mày số? À, khai nhà này, hồ công đi biết con nào, ai ruộng ruộng chỗ quạt linh giỏi thì à biết khai nhà này. Bắt sang mà vừa này chín nhau khai mình nè, khai nhà chồng mày già là. Chị. มาเคนดี้ล่ะอําเลยจุกกะตะรีจาไปสิซีว่าได้ผิดได้แล้วยังไม่ผิดได้เจ้าโตยอย่าไปมาซอซะจ๋าบ่ยินตะตองเนี่ยตัวที่ท่องมันจั่นเนาะเลยเนาะมาซอนิวรู้ป่ะเนี่ยอะเนาะไปซอเลยมันมาพี่ขนาดนี้ตะมี้เอ้จีมาเอ้ซาวอยู่แล้วบ่เฮ้มาเคนดี้ซาวมาเคนดี้ซาวมาเคนดี้มาซื้อเสียได้สวยเตชาบ่จุ๊บมาเลยอัตตกาชีวิตพี่อ่ะอลุดกันน่ะ ตะมี้มาเป็นเซนตูแล้วมาดลาเตโทรดาล่ะแล้วมาโทรดาตัวอย่าอยู่ซะมาเลยมาซวยเอ๊ะจนเอาไปบ่ก็ต้องจั่นนี่แหละฉี่ซะมาอูอะมะเลจม้าตะมี้เจียซะยินติติจาๆเนี่ยเอาลบไปท่าล่ะอ๋อแม่ใช้เลยจ้ะบ่ผิดเลยจม้าอตั้วบ่อตั้วอเส้นไม่เห็นมาอูมันเต็มหูเนาะตะลาโตตะลาโตมาจม้าหมดแล้วอตั้วบ่อตั้วไม่เส้นหูเนาะจม้าเว้ยซอจ้าวหมอบูนั้นเนี่ยเส้นมาท่าล่ะอลอมันจ้องเนี่ยเม้นมาเด้ เฮ้เฮ้จี้มาอีนี่เป็นไหนมาเลยจ้ะเราเป็นไหนต้องเลยเป็นไหนมาเรามาได้เราจี้มาเย่มันถูกเลยแม่ไอ้ดอกยาเฮาจะต้องเอาอยู่ล่ะตะเมียวตีเนี่ยเว้ยอุษาอะบ่ว่าตะมีเย่ไล่ตาบ่อ๋ออ้าหน้าบาเลยมาร์เก็ตติ้งเฮ้โหคลีอ่ะโหตู่จ้าวเนี่ยบูซันเนี่ยเย่ไล่ตาบ่อ๋ออ้าหน้าบาเลยมาร์เก็ตติ้งเนาะเนาะเนาะมะมะเสียบ่าวเนาะอย่าสิลูกก็จะตามมาดีโหลเว้ยมาซ้อยี ลูเนี่ยหอกตาเปียงยังไม่คันยันญาบูเปียโอเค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 โ
ไม่จีบว่าจริงเลยว่าสิเมย์เฮ้ยแต่ไม่รู้เลยเฮ้ยเรียนเจ้าจะย่างไปซะล่ะเนาะเอ๊ะอะม่าหาตอราเลยตุงหาตอราเลยสิอะม่าตุงหาเลยเอ้ยพี่เคยมาเอาจ้ามาอยู่ด้วยลาเปียล่ะนะ ဟုတ်ပါတယ်ဆရာမရေဟုတ်ပါတယ်ဟိုတုံးကလေးရလေဘာဖြစ်မှန်းကိုမသိဘူးတနေ့တခြားပိန်ပိန်လာတယ်အဲ့လမ်းပိန်ကိုစားလဲမစားဘူးအဲ့အိမ်မမအစားမမနဲ့အရင်တော့လက်တက်ကလေးရလေခုစကားလည်းမပြောတော့ဘူးတတိယလိုကြည့်လိုက်လို့ရှိရင်လည်းခွေလျာပဲတွေ့ရတယ်ဆရာမရေအဲ့ဒါဆရာမကိုနားပြကြည့်ပါဆိုသူတပ္ပနနဲ့တော့စက်ခွန်းနဲ့ပါဆရာမကျွန်တော်အမေလာဟဲ့မှန်ပါတယ်ဆရာမရေဟိုဒါပေမဲ့လေ
แกแกมาตาวันอ่ะชื่อนี่อยู่แกก็มาบ่เนาะแกๆก็เสร็จไปมั้ยล่ะเยเซมโลอย่างเดียวโอเคครับเฮ้ยงาอาชีอ่ะตะมี้เหรอเลยตะเนงเลยตะมี้ ไม่เอาป่าวเสี่ยม่าตุ๊มาเนี่ยเองงาตะมี้ป่ะอ๋อโหเสี่ยม่าหนูไม่ขอแน่เลยอเมลุกขอมาอเมลุกเจ้าขอไล่เอ๊ะเองงาตะมี้ป่ะอเม
ငါတိတယ်အင်းငါသမီးစဒီဒီဘောအရင်မောကတနေ့ဝင်သမီးရဲ့နေသိရလားဟင်ဟုတ်ဟုတ်ကဲ့ဟုတ်ကဲ့မသိမသိလို့ပါအမေမသိလို့ပါနင်အခုဒီသမီးတို့တနေ့တော့ကရပူနေရိုက်နေရမလားရေးနေပူနေရမလားဟုတ်ပါရဲ့အမေရဲ့အင်္ဂါသမီးကိုအမေကိုအပ်ပါရဲ့အမေဆောက်ရှောက်ပေးပါနော်အေးငါကိုအပ်မှရမယ်လေငါလုံးပေးမှရမှာပေါ့ဒင်းငါတိုက်ကလာတာနင်းနေရမဟုတ်ဘူးနော်ဒင်းကိုဆွေးတော့မျိုးရရခေါ်နေအဲ့ဒါနင်းသိရလားဟင်မသိပါဘူးမေအေးတိတိမသိတိသမီးတော်လေးကိုသူ့ဆွေးတော်မျိုးကတိုက်ကခေါ်အောင်မာတို့ခေါ်ပါမယ်မေသမီးလေးကိုကဲပါအောင်သမီးလေးကိုဆောက်ရှောက်ပေးပါမေကဲပါအောင်သမီးလေးကိုအဲ့ဒါချောင်းမို့ငါတိုက်ကြိုးဖြတ်ပေးရမှာတိုက်ကြိုးပြတ်သွားလို့ရှိရင်သူ့ကိုလင်ပေးသားလဲယောက်ျားပေးသားလဲအဲ့ဒါဆိုယောဂါပြောက်ပြီဟဲ့ငါစီစဉ်ပေးရင်လည်းငါ့ကိုဂရိတစ်ခုတော့ပေးရမယ်နော်ငါစီစဉ်ပေးရင်ငါ့ကိုပျော်ပွဲရှင်ပဲတစ်ခုလုပ်ပေးမလားဟဲ့လုပ်ပေးမှာပေါ့အမေလုပ်ပေးမှာပေါ့ဂရိတိမနေနော်ဟဲ့ငါသွားပြီညွေတော့ရွှေဘူလွမ်းတယ်ဗျရွှေဘူလွမ်းရင်ကိုယ်လွမ်းပြန်ပေါ့ဟဲ့ဒီနေ့ကားကမရဘူးလေလေနဲ့သွားပေါ့အဲ့ဒါနေရလည်းမရှိသုံးလေမိုက်ဆိုဟုတ်လားကျွန်တော်ပြောတဲ့ဟိုရွှေဘူလွမ်းတယ်ဆိုအဲ့ဒါမဟုတ်ဘူးမိုက်ရဲ့ကျွန်တော်ကညနေပတ်လေးကိုပြောတယ်မဲဟဲ့ဟဲ့ဟဲ့ကျွန်တော်မညွတင်လို့လာနေတော်တော်နေရုပ်ကြီးမြင်လို့မရဘူးကွာတက်တဲ့တော့ဟိုအထက်ဝင်အထက်ဝင်လာဟုတ်ဟုတ်ပါလားဟဲ့မညွတ်တယ်ဘာအကြောင်းထူးတော့ဟောထူးပြီပေါ့ဆရာမရဲ့တူမလေးကိုလေဆရာမတိုက်ကြိုးဖြတ်ပေးပြီးတော့မှအိမ်အောင်ပြုတ်ခိုင်းလိုက်တာဟိုဒါတူမလေးမျိုးသားလေးဆရာမဟုတ်ကဲ့ဩအေးအိမ်အောင်ပြုတ်ပြီးကြတဲ့ဟာတူမလေးကစောင်းဝင်အိပ်ပျော်ပြီးတော့ကျမရဲ့ကောင်းသွားလိုက်တာဒေါန်တာကိုမြည်လို့အဲ့ဟာဆရာမကိုကျေးဇူးတင်လို့တားတို့သမီးတို့နဲ့လာကြတော့တာဆရာမဩအဲ့လိုလားဟဲ့ဟဲ့သမီးရေဘန်းလေးတစ်ချက်တော့ယူခဲ့ပါအောင်ဟဲ့အေးတာလူပါတာလူပါတာလူပါဒီနေ့ဒီညအော်အောင်မြင်အောင်ပေါက်နိုင်ပါလေကွယ်ဦးစားကောင်းလို့ပေါ့နော်เออๆๆมันหยุดดินอกเฉิมเยบ้าอกุญโลบ้าอาจารย์กฤษดาพยายามปะปอลาแกเนาะดูว่าปกโกเนี่ยตาวันไปถ่าซะคุณตามีเกยแมตาวันရှိတယ်လေဟဲลาแกจ้ะเนาะจ้าล่ะอเมลีเสี่ยม่าเอ๋จม่าก็เหรอเลยนอกสู่เสี่ยม่าสิอเมลาတော့มาเนาะเออมาลาล้นโลโซบิเสี่ยม่าใส่ไม่ซู้อ่ะอูเนาะนี่ไม่ซู้บ่าวเอ๋เสี่ยม่าจม่าโรมีตาซู้ด้วยแกเทียนชินอีเบ้นี่บ่าๆအမလေးဆရာမရဲ့ဆရာမရဲ့ကျေးဇူးကတော့လေကျမတို့အသက်လုံဆောက်ကုန်တော့မဟုတ်ပါဘူးဆရာမရဲ့ဆရာမကျမတို့ပြန်ဝင်ပြပါဦးခင်ဗျအေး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 တာရုပါတာရုပါတာရုပါအေးအေးအဝမင်းကိုပတ်နိုင်ကြပါသေးကွယ်ဟဲ့မကြီးရေပစ္စည်းရေလာသိမ်းကြီးလေဟဲ့ကောင်းနေပိတ်နေတာဥစားဘာလဲလို့သွားပါလားလို့သူပဲပိတ်နေပြီးတော့ပြောချင်းမိုင်းစောတော့ဟုတ်နေတာဟမ်သူရဲ့နဲ့သူ့ဆက်ကတော့အဝင်ကွင်ကြမိုင်းစောလင်းလိုချင်တာနဲ့ယောဂါဖြစ်တာယောဂါဖြစ်တာနဲ့လင်းလိုချင်တာ
ဘာဆိုင်လို့လဲဟေးနင်နားမလဲပါဘူးမိတ်ကလေးဆိုအဲ့ချင်မှာသွေးသားလေးပြောင်းသွားတယ်ချစ်တော့ဟိုမကြမ်းမှာဖြစ်တတ်တယ်ဟဲ့ဟိုသွေးသားလဲချင်လေဟိုမိမဟော်မုန်းယောဂါလို့ခေါ်တယ်အဲ့ဒါနင်နားမှာတို့ချုပ်ကမလေးနင်မှာပိတ်ကက်ကန်လေးလေနင်လဲရပြီးတော့ဝါဖြိုးပြီးလင်းနဲ့တဲ့တယ်ဟဲ့ကြမ်းမှာဝါတယ်ဝါဖြိုးဝါနင်ကိုရတာဒါဆိုဟုတ်ပြီဒီယောဂါလင်းစာယောဂါဟုတ်တယ်မလားဟဲ့你努力上班，俺就是俺阿哥来了嘛啦嘿，好嘛妹，妹，好，哪里啊哩？叫嘛啦，吃嘛啦嘿，你们也叫不要吃那个嘿。嘿，俺不是哪里尿线的嘞嘿，哼，嗯，哦，哎，嘿，哎，他比你，喏，你那个对你没比的，嘿，叫比吃没，吃比叫没。叫他把把你奶奶嘿，你奶奶吧，嘿，吃大瓜把嘞，你奶奶嘞，快点呗啵，你那真奶奶那苦吃的，干我你那上哪子？喏，江段嘞，哎，干我棉油啊，干我用我棉裳，三毛钱嘞，哎，干我用我棉裳，加啦。你三毛熬我着熬怎样？熬一熬八百么嘞嘿？熬一杯没情况啦，哈，熬一杯了了，叽叽对对，我够住嘛呗。哎呀，这个王嘞，熬一碗没嘛事用的。你那把表，我表来看，你那三万阿妹，我个把个老妈来了，我表来了嘿。你讲了不要嘛，我没耶。哎，哎呀，你那我不要不要嘿，不要嘛，我没耶。妹，施工呢？你都，还施工员回来不？嗨，我不是来闹事的嘞。哦，他背的。哦，是，应该，嘿，你那啥好接的？我，姑爷家也实在搞不了了，啥都接不过来。哦，啥么接了？你连姑爷的呀？你有啥问啊？老板嘛的啦嘿，就先要带进来啦嘿。哎呀，啥都不要，就先麻烦物业，等下人家也不讲了嘞。哎呀，干嘛要来就先要来嘞？刚好嘛，对不对？哦，我老板也叫了那欧嘛不？嘿。你侬安老没？咱俩见面就先要见面，对吗？我高他背来的，哎，高他也安姐姐，阿哥来说的，三姐，三姐，这先读，这先读，卡丘，卡丘，饶磊，饶磊，也说的，三姐，这先读，卡丘，饶磊，哎，阿哥慢慢接，是他妈来说他，慢咯，慢咯，哎，阿哥慢，那么来你侬没有见面，见了，我抓皮嘿。这家说啥家不这行的这行的哦这行的说就行的不卡丘或者杨林伊拉你不能让人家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 不能让人刚刚呢，没票没票，把这些票退给你。没耶，你说吧，他说我保龙湾老奶奶对吧？保龙湾老奶奶，人家兄弟了，没有拉的，不该干的吧？没。我这人嘞，爱哭的票，我这要的啦，我不给你出那么大了，你这白等我来，你这我就是黑。你说吧，没，他没有亏的吧？我没得啊，没有得啊，把某的钱留给兄弟了，他亏多了，没耶。亏多了，出来搞黑。你家这边怎么了？我不理你。我这人没有爱那屁的。我告诉他不想接过来吧，我今天接过来去呀啦。我，他不想，我都没讲，我今天你生日，咱们吃了，我快要不开的，你我改起来的嘿。哦，没耶，改起来，你老说的，怎么又把你改起应该了，发工资啊！不嘛比啊，没收了，那你不会背啊？你没？嘿，不会背，你刚刚来考试了，我写了，还背了。你那不完了，哪里了？嗯，我那不看字的，我那不看字的，这个我写的不完，这这里吧，你爱跟爸妈写的，你爸妈写的，我少写的。没敢搞呢，啊，没那都的，没敢搞呢，没奥秘呀，奥秘呀，没嘞，没嘞，哟，没，那都阿姨 crazy 吧？没。阿三的，哈哈哈！阿三，你咋？我眼睛咋白过？有眼睛不过来，不过来没？阿三，你有眼睛？我对着你，哎，阿三，你叫的啥？
မောင်ဝင်းအတော့မကြလို့ပေါ့မောင်ဝင်းတော့မကြလို့ဖြစ်ရတာဘယ်မောင်ဝင်းလဲမေးအဲဒီဝင်းကတော့ဝင်းကရဲ့နေနာမည်ကမောင်ဝင်းလေနင်းတို့အဲ့ဒါလည်းမသိပါဘူးသူကသမဲကြောင်ငါအသိဆုံးမှာနေနာမည်တော့သိတယ်ကွာသူနေနာမည်ကမောင်ဝင်းနဲ့ဟဲ့နေနာမည်လေဖီကမှာငါမျက်စိစီလူဖြစ်သွားတာငါမျက်စိစီကြီးသွားတာငါလက်ပေါ်တွေထောင်းသွားတဲ့ကောင်မှာဟဲ့တင်းတဲ့ကအစင်ဝင်းကအမေလက်ပေါ်မှာကြီးတယ်ဟာလေကံကောင်းတာအဲ့ဒါမလို့နိုင်ပါဒါဆိုရင်အမေတအားလို့ဘောလုံးဝင်းလေးနိုင်ရတော့မသာပြေတော့ဘူးပါမေဟုတ်တယ်မေဟိုတအားလို့နိုင်လေအမေကိုပွဲကြီးပွဲကောင်းပေးပါမေရှဲ့ပွဲရှဲ့ပွဲကဲပေးပါလားဟဲ့ဟာဂရီတီပါတယ်မေလူမာဂရီဘောမှာပြစ်စားတယ်ဟဲ့ကိုတော့ဘောလောင်းပြင်းမရရင်တို့ဒီလို့နာမှာလေဩဘောလုံးနဲ့နာပြစ်စားပြတ်နေမရမရနာရိုနီရောပုံဝင်ရောအာစင်နေကဒါပါစီရောငါပြန်ပြီးပြတ်တူအနံ့ငါပေးလိုက်ဆွမ်းအားတွေဝင်ပြီးတော့ဒင်းတို့တွေခြေတွေဆွမ်းအားတက်တယ်ခိုက်ဖြောင်းနေနဲ့မွေးရနဲ့ဒင်းတို့ရောက်ပြီအမေပြောတယ်မင်းတို့ကြားလားကြားပါတယ်နော်မန်ယူကဘောလုံးသမားတွေရောအာဆင်နယ်ကဘောလုံးသမားတွေရောအဝေးကနေအမေအစွမ်းနဲ့လမ်းကင်လိုက်လို့ရှိရင်မင်းတို့နိုင်ပြီမင်းတို့နိုင်ပြီနိုင်ကျင်တယ်မလားနိုင်ကျင်ပါလိမ့်မယ်နိုင်ကျင်ရေစင်မို့ပွဲဖို့တော်ပြန်အမေလုံးနေစက်တိုက်ဝင်လဲလာကြဟဲ့အဆင်တည်တည်နေမှာအလုံးမေဟုတ်ကဲ့ကဲငါမေကြောက်ပြေကြောက်ပါမေကြောက်ပါကြောက်ပါဟာဟဲ့အမေရပါတယ်လေဒီကျက်နှစ်ကွယ်အေးနှလုံးနော်ဟယ်လိုလက်လက်ဟာလက်လက်ဖုန်းကိုမျှော်လိုက်ရတော့ကွာကိုလက်လက်ဖုန်းစောင့်နေရလေနိုင်နေစက်45မိနစ်နဲ့15စက္ကန့်လောက်ရှိပြီ။ဘာတိလား။ကိုနာပို့ပြီ။မပို့အောင်လဲလဲရဲ။ကိုကလေတက်စီသမားကားဝဲသားဆိုတော့လက်လက်ကကို့အထင်သေးပြီ။ခါးများထားသောမလားလို့စိုးရိမ်နေတာ။ဟာကိုနာကလေဒီခေတ်ကြီးရဲ့မှာလေကိုပိုင်ကောက်တက်စီဆွဲနေတယ်တပုံးကြီး။အထင်မသေးလို့ကိုနာကအားကိုးထားပါ။ဟာအားကိုးလိုက်စမ်းပါလဲလဲရဲ။ကိုနာကလေလက်လက်ကိုတပွားလုံးမျက်နှာမညူအောင်ထားပါတိလား။အဲဒါနဲ့ဒီနေ့လက်လက်မွေးနေနော်ကိုနိုင်အောင်လေအားကြောင့်လက်ကချစ်တာအခုလက်လက်ဘာမှရှိလဲကိုနိုင်လာခဲ့မယ်လေအိမ်မအော်အိမ်မဆိုပေမဲ့လေလက်လက်ကနောက်နိုင်ွက်လောက်နေလက်လက်ထိုင်နေကြကြည်ဦးဆိုင်ကိုရောက်ကိုနိုင်မခဲ့ရမယ်နော်အော်โอเคဟုတ်ပြီတွေ့မယ်နော်ဘိုင်ဘိုင်အခုချင်းအစားပြီနော်အပြိုအိုမိမဖြစ်ပြီးရောကွာမိမဖြစ်ပြီးရောနော်မိကလေးများတွေ့မွေးဖွားခဲ့သူကဟိုသူကလေဘယ်လိုလဲဆိုတော့ဒေါက်တာရဲ့ဟိုမိမတယောက်ကြီးစီးပွားတအားတက်တယ်အဲ့ဒါစီးပွားရေးပဲဆိုပြီးတော့အဲ့ဒါတိတ်ရောတကြီးဆောက်လို့တော့ပဲစီရဲပါပါညာပါညာသွားပြီအမေနဲ့သမီးနဲ့ပါပြီးရောပါညာပါညာနဲ့ဖြစ်သွားပြီညာကိုကြီးတော့အရမ်းမတော့ဘူးဟဲ့ကိုကြီးတော့အရင်မတော့ရင်မတော့ပါလဲ။နွားနုတော့တယ်။နွားနု။ဆဲတခုလလာခဲ့မဆုံးမလား။အပြူလဲအိုလဲမခွဲချာပါပါညာပါညာ။မိမများရောစီးပွားတော့။ဒါဆိုမြမအပြူပေါ့။ဟုတ်။ကျမအပြူပါရှင်။အပြူ။အဲ့ဒါဆိုအခုဆွဲပေးမယ်လေ။ဟုတ်လေ။ပါညာပါညာ။ We like ပါညာပါညာ။ဆောလာဆောဒီမလက်မွေးနေနော်သူပြောဖို့နေမိတာလားဆောရဲ့မလက်တောင်ခုမွေးနေကိုမေ့နေတာအခုမေ့နေတော့လေဘာစီစမ်းမှမလုပ်ဖြစ်လို့စိတ်ညစ်ဟွန်းဟွန်းမဖိတ်ထားဘူးဘာစီစမ်းမှလည်းမရှိမလက်တန်ရောစင်အရှိဆုံးလူနဲ့မလက်ရဲ့မွေးနေ့မှာတနေ့လုံးချိန်ကုန်ခံချင်တယ်။ကြော်လာခဲ့ရမယ်နော်။ဆော့မလက်ကိုဘာမွေးနေ့လက်ဆောင်ပေးမှာလဲ
ซอปูบีกูโกโก มาแล้วเลยน้องตะนายนี่มาแล้วถ่ายนี่จะจิ๋วใส่มาสิมาซอมาพี่มาเหมือนเนาะโอเคตะตาคุณนายคุณนายเฉยที่จะลาเว้ย อ๋อเล่ๆเฉยไม่ติดจักหรอกเปยอ่ะมั้ยกูนายบัวมาลิเล่ๆอ่ะกูนายไปเย็นมากูนายเฉยติดจักมาบ่ทีนี้เล่ๆมวยนี่เล่ๆไปตั๋วจินเลยเปียวอืมเล่ๆดูๆเปยมาไม่ตั๋วจินทําไมกูนายไปเย็นมวยนี่เล่สั่งลิเนี่ยเล่ๆยิงคงจินดูจินโอเคอะแล้วส่วนเล่ๆเมสซี่คณะอะไรไม่ได้เมสซี่ไม่เอามั้ยไม่ป่ะส่วนอืมๆไม่มั้ยเนาะ ยาลงคืนเลยอ่ะพี่อะไรดากูนายเอ๊ะอะไรล่ะเว้ยเล่ๆใจเลยกูนายกูอยากยุ่นแน่พี่ด่าเว้ยใช่ด่าบ่กูนายเอ๊ะกูนายเลยเล่ๆใจกูหนูตีอ่ะเว้ยเนาะอะไรดากูนายเอ๊ะอ๋อโหเล่ๆลิกูเป็ดสิวฟ้องซะเอาแม่กูนาย ตุ๊ดูนี่เนาะอ๋อฮัลโหลพี่ตะมี้ป่ะอ๋อโอเคพี่โอเคโอเคอ๋อโอเคป่ะพี่โอเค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 พี่ครับ ไรดากูนายเอ้โหพี่ๆอ่ะเลยโหตู้ตังเงินเนี่ยตะเทียเดียวเนี่ยไม่เสร็จไปบ่ด้วยด้วยละละกูเลยอะกูเปลี่ยนลาเนี่ยตะคายให้วนจุ๋มเลยเด้อตั้วบ่ไปกูนายเอ้ละละกะเลยทีนี้เลยกูนายเนี่ยตะนี้ลงช่องเลยมั้ยรู้จริงๆเนาะกูรอเส้นหยุดไล่ดาอะแล้วสุดีลงเล่นเลยอ่ะกูนายมาไว้ส่งไปมั้ยเลยฮะกูน่ะเลยกูนายกูส่งไปแล้วไม่อยากมั้ยเลยพี่ๆอ่ะตู้กูนายลาจุ๋มเลยละกูนายเนี่ยเอาหลุถ่ายเนี่ยด้วยตั้วสู้
ီးတာပဲလဲလဲရေခုနစိတ်ဆိုးနေနော်ဆိုးပါဘူးအဲ့ဆိုခုနတော့ရမယ်နော်ဘိုင်လေကြောက်နေတာကြာပြီလားကြာရလဲကို့ဘာလို့ဖုန်းမဆက်တာလဲကွာဟင်မလက်ကတမင်မဆက်တာမလက်ကိုတန်ဖိုးထားလားမထားလားမလက်ကသိကျင်တယ်လေခုဆောင်းอ่ะမလက်ချင်းနဲ့အတိုင်းရောက်လာပြီဆိုတော့စောက်လေးစားသွားပြီဒါကတော့မလက်ကေခုဘောမှာမလက်ကအရေးကြီးဆုံးမှာပထမလည်းမလက်ဒုတိယလည်းမလက်တတိယလည်းမလက်ဟိုမလက်ကြီးပါပဲကွာအချိန်တန်းကိုအဲ့ဘာလဲမျက်စိမိတ်လိုက်လက်လက်မျက်စိခဏလေးမိတ်တာမလက်မျက်စိခွင့်ကြည့်စမ်းကျော်လေးလိုက်တာတော့လိုက်တာမလက်တာကြိုက်တယ်ဆိုရင်လေကိုဝယ်ပေးရကျိုးနဲ့တယ်ကွာဆိုရလေမလိုက်ချက်ကိုအကုန်လုံးသိရသည်လားကြိုက်လိုက်တာဆိုပဲအရှောင်းလာပဲမ
ရှိသေးလို့မစောရဲ့ညလေအေးပေးစားချက်ပေးလိုက်စမ်းပါအေးကျောက်လည်းခဏခဏမလာနိုင်ဘူးမစောက်နိုင်ဘူးအေးဟုတ်မစောက်တော့လည်းမတတ်နိုင်ဘူးရှိမှမရှိတာဘယ်လိုပေးမလဲမကျင်နဲ့လေအသားလာလှိဥလိုက်တော့ညီအစ်တောက်ကဘာလို့ရမှာတော့ဒီမှာညီအထယ်လဲဝင်နေအောက်ဆက်လဲဝင်တာကျောက်သိတယ်နော်မသိဘူးမထင်နဲ့ညီတို့လေပတ်စံတောက်ဒီမျက်နှာမဟုတ်ဒီစက်တောက်အခုလဲတာချောပြန်လူတွေတစ္ဆာမရှိဘူးတစ္ဆာမရှိတော့မဟုတ်ဘူးလေမပေးချင်လို့ဘောမပေးတာလူထားတဲ့အကျွေးတွေကလည်းအတော်တွေများနေပြီလေအေးအတော်မတက်ချင်ညီအရင်ကိုဆက်လိုက်ပေါ်ဘာလို့အရင်မဆက်လဲဟင်သူများမဆက်အောင်ယူထားညီတို့လို့ရရမလားတိုက်ညာတော့တိုက်အပေးဦးရှင်အော်အေးအဲ့လိုချင်းလားဟဲ့ဒီမှာနတ်ကတော်မဆောအပြက်ပြောလိုက်မယ်နော်ညီပဆောင်ကိုကျောက်ကမြူဂရောခါလို့ကျောက်ကသဘောထားလိုက်တယ်ဂရောခါလို့သဘောထားလိုက်တယ်အေးပြီးရင်လည်းညီအမေရင်ကြိုက်လားအမေကြိုက်တာမင်းအမေချမ်းတဲ့ကြိုက်တဲ့လူကိုပြောလိုက်ငါလှုပ်ပြတိုက်ထလိုက်ဦးမယ်လှမ်းလာမနော်လှမ်းလာပါပြည့်လေဒီမှာဒီမှာလှမ်းပါတော့မယ်အေးပါတီတဲ့မဆောဘယ်လိုဆောက်ဘူးလဲမဆောတယောက်ကမှတဆောလို့ရှိတယ်ဟင်ညီကချစ်လားချစ်တော့မပြောတာလည်းမဟုတ်ဘူးဒီမှာလှုပ်တယ်လည်းမဟုတ်ဘူးစားခံရပြီနဲ့သူမီးလေးမင်းကကိုဖန်းစားနေပြီပြီးနိုင်ရင်မင်းမရှိရင်ငါတော့ယူပြီကွာပြီးနိုင်ရင်ပြီးနဲ့နဲ့သူမီးလေးရေပြီးနဲ့နဲ့သူမီးကိုမျိုးကိုမျိုးချပါအောင်ကိုမျိုးရဲ့ကိုမျိုးนี่ง่าบาลุหนูล่ะเลยว่ะจะบาลิยาวอย่าแหละงาบายาวลุเลยดีกว่าย้อนจริงลุตีเนี่ยจ้ะเนาะชิ้นพูดก็บาผิดอ่ะบาผิดนี่ลุบาผิดอ่ะมาแหละตะเนงโหอธิษฐานကောင်းတော့မူပြီးပြန်ခလာအဲ့ရာထားလဲငယ်ပြေးထိုးပါထားအိမ်ကရှိတာတစ်ခဲနဲ့ခဲစားပြီးတော့ပြန်ခွက်စင်ကြနဲ့ပဲချိန်ကောက်ရလေဒီငါအလုံးလုံးနေတာတော့ဘေးငါအလုံးတွေဝေးမပါနဲ့အလုံးလုံးနေပြောအောင်ရှင်းအရှင်လည်းအလုံးလုံးညာပဲလေအိမ်မှာလုံးတယ်ရလာပဲရှင်းအခုမှအချိုးရကြောင်းနေတာဒီကွာငါတက်ပါပြီးတော့မယ်ဗျဆက်ရစ်ကရှင်းခုတော့အိမ်မှာမနေတော့ဘာလို့ဖြစ်နေတာလဲအဲ့တော့ကြောက်တာไอ้เจ้าแม่เนี่ยงาจั่นผิดท่าเลยกว่านี่ซ้ําหรอง่ายอยู่เยตู้หยอกเจ้าน่ะปิ๊ดซะล่ะไม่รู้เนี่ยบลอลุบเปียวไหนนูฮะตู้หยอกเจ้านอกก็ไล่ช้องปิ๊ดโปียวไหนน่ะบ่มายซ้อเยมายะไอ้หลูอ่ะลิบียาไซอ่ะตะชิ้นโซดะกอมเมยเดียวเนี่ยหนีไปรอไอ้มากัดไหนผิดนี่ล่ะโอ้ตู้ชาลุยาดะเนี่ยปะสันเนี่ยล่ะไอ้กอมมาลิตั่วบาโบญาโบดิเนี่ยอกงกงนี่ล่ะมายซ้อเยใส่จ่ามายซ้อมะแน่เพียงไอ้นี่แม้มามายซ้อสีโหยอกโกยอกลาซิยามะจนเราชั่นติ่งเล้งเนี่ยแน่ลั้นหญ่นน่ะแฮ่ๆแค่นี้งั้นๆๆอยู่มุริไปทําไมตาจ่ออีดาเมนี่อคูใส่ซินแย่เลยมะล่ะตะบ่เมยีซาหลุรั่วบ่ให้แลอูมุจ้วกกัดตาบ่เมียเอ้ไอ้ละเวก้าวมานี่ยีซาอูขอดอนแลไล่ไปไว้มะล่ะห่มแต่เมยห่มแต่ห่มแต่เอ้นี่กูอซ้อยะงาเจอดิกองมาก็บ่ใช่ป่ะเนี่ยดิกองมาห่มแต่แม่เมยบ่ได้ดีบัวเนี่ยกองกูมาชะดานี่ง่าบ่ดีบ่ว่างมวยโหนี่โหเป้ใช่มะเลบ่ดูจังตาอเมยเอ้
မင်းချမ်းသာကြည့်ဝါငါမင်းကိုဆောက်ရှောက်မဟဲ့ဟောမလို့ဝက်လိုက်တာအမေရဲ့အမေရဲ့တော်လေးမင်းငါကြည့်ဆောက်ရှောက်မဟုတ်ကဲ့အမေပြောတဲ့စကားတွေဘယ်တော့မှမှားဘူးလို့လေအမေကငါမှန်တာပဲဟောတယ်နော်မင်းသိတယ်လားငါကြောင်းအမေဒါရေစဘူးတင်မိမယ်နော်ဗျာအေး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 ဒါမင်းတို့စစ်တနာပဲငါကဘယ်ရဲ့ဘယ်ညမင်းတို့ကမတောင်းမင်းတို့ကုသဝါမို့တပြက်ငါပြုဆောက်ရှောက်ပါမယ်မင်းတို့ကိုဟုတ်ကဲ့ပါမင်းငါဆောက်ရှောက်သွားမယ်ဟဲ့မင်းကြည့်မပြန်မယ်ဟဲ့အမေကိုယုံမိသားပါအမေကမင်းကိုယုံမိသားဒါတော့ဒါလေးငါအပူရှာပူရှာတယ်ဘယ်ကျင်းအပူတဲ့လာနေတယ်ငါအနီးနားမှာအပူတဲ့ရောက်နေတယ်အပူတဲ့ကြာပါပဲလို့မကြည့်ရကြာပါပဲလို့မကြည့်ရခါနာမှာအပူတဲ့ရောက်နေတယ်ငါဘယ်ကိုရှာနေလဲခင်ဗျာကြာတာပဲလားဟုတ်ပါတယ်ရှင်ဟုတ်ပါတယ်ဟာလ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 ာမလေးအမြင်ရတော့တမ်းပါတက်ကြလို့ခေါ်တာအဲ့ဒါအမခင်ဗျားပြတဲ့ဟာကိုပြောဘူးတော့ကိုသိကျင်တော့မေးဟေးပြောကြမလို့ငါကောင်သိတယ်ဟေးငါကောင်သိတယ်ဟေးအမနင်ယောက်ျားကိုနတ်ဆုံနောက်ပြတဲ့ရဝင်ဖြတ်နေလို့နင်ယောက်ျားပြက်စီးနေမှာမလားမှန်လိုက်ကြအမေဟုတ်ပါတယ်ဟုတ်ပါတယ်ငါအကောင်သိပြီးသားငါအကောင်သိပြီးသားနင်ယောက်ျားအခုအိုးမကတ်အိမ်မကတ်ဖြစ်နေနေမလားမှန်လိုက်ကြအမေမှန်လိုက်ကြမှန်ရမယ်ငါအကောင်သိပြီးသားလေငါအကောင်မိသားနင်ယောက်ျားညာအိမ်လို့ချင်းနဲ့ကိုနတ်ဝင်တယ်လို့ဒီနေ့နဲ့နတ်တွေဝင်ဝင်ကနေနေမဟုတ်လားမှန်လိုက်ကြအမေဟုတ်ပါတယ်ဟဲ့ဟဲ့နင်ယောက်ျားအသပြားလေးအရန်ကောင်နေမလားမှန်လိုက်ကြအမေဟုတ်တယ်ဟုတ်တယ်မင်းရောက်ကြအနောက်ချက်တည်းအရန်ဝင်နေပြီနော်မှန်လိုက်တာအမေရဲ့တမျိုးကဲပါအောင်အမေကိုအားကိုးပါတယ်မင်းရဲ့ကဲဆိုရင်ငဲကြောဘာလို့မစပြောရသလဲဟုတ်ကဲ့ဟုတ်ကဲ့ဟုတ်ကဲ့ဒီမှာကဲလို့နဲ့မပြီးသေးဘူးလေကဲတယ်ဆိုတော့ရည်စင်မှုကိုအရင်ထည့်လိုက်ပြီးပြီနော်ရည်စင်မှုကဘာလို့လဲဟောရည်စင်မှုဆိုတော့များလေကောင်းလေအနည်းဆုံးတစ်သိန်းလောက်တုံးပါလိုက်တော့ပါပြီလေပါပါနောက်မနောက်မနောက်မတက်ဟုတ်ကဲ့အမေရပါပြီမေရပါပြီမေရပြီဟုတ်ကဲ့အဆင်သင့်ကစ။ဟေးတွေ့ပြီ။တွေ့ပြီ။နင်တို့အနောက်ဖြတ်ကိုငါတွေ့ပြီ။ကြားလာသမီး။နင်တို့အေးကောင်းကြီးမှာတိုင်ရှိတယ်မဟုတ်လားဟေး။ရှိပါရဲ့မင်း။အေးအဲ့တိုင်ရဲ့ချင်းမှာအင်းပြားတပြားမြုပ်ထားတယ်။အင်းပြားမြုပ်ထားတယ်။မယုံဘူးလား။အင်းပြားကိုရှာကြည့်စမ်းမတွန့်ရင်ခေါင်းလာဖြတ်ချင်လဲ။ဟေး။ရှောင်းပါတယ်မေရဲ့သမီးရှာပြီးလာခဲ့ပါမယ်။အဲ့အင်းပြားကိုယူခဲ့။ငါအကောင်းတော့ပြအောင်စီစဉ်ပေးမယ်ဟေး။ဟုတ်ကဲ့ပါအမေသမီးကြုံပါတယ်သမီးအင်းပြတွေ့အောင်ရှာခဲ့ပါမယ်အေးငါတော့ဟုတ်ကဲ့ဟုတ်ကဲ့ထင်းတဲ့အတိုင်းပဲတွေ့ပြီမလား okay. တွေ့ပြီမလားဟင်ဟုတ်ပါတယ်အေးနော်အဲ့တိုင်းသာဆက်နေတော့နုလူမြတ်ကွဲပြီးသားမှတ်တော့ရှင်ဒီမြတ်ကွဲမယ်ဘုရားပဲကြည့်မှာရဲ့ဒီမြတ်တော့အကွဲမခံပါရဲ့နော်သူ့ကိုပြေးပါဦးနေနေတော့အိမ်မှာအကားကွဲအဆောက်ရှောက်တွေမရှိလို့ဖြစ်ရတာအဲ့ဒါရှင်နှုတ်မှာပါရှိတော့အိမ်မှာဘာမှမရှိပါဘူးဆရာမဖယားပဲရှိတာပါဟဲ့ခက်တော်တာပဲကိုမိဘဘိုးဘွားတွေကိုယ်ွယ်တဲ့ရိုးရာစာဖြောက်လို့ရတာမဟုတ်ဘူးဟာဒီတည်းဆိုတော့ငါမိဆန်ဖဆန်ကိုခေါ်ပြီးတော့နို့ပြန်အပ်မှရမှာအဲ့လိုမိဆန်ဖဆန်ပြန်အပ်မယ်ဆိုရင်ညောင်ကြာငိုအတိုင်းပြန်ဖြစ်သွားမယ်အဲ့ဒါငါအာမခံနေအေးတခုတော့ရှိရညက်တက်ကနေပြန်ဆလောက်အောင်ဆိုတော့ပွဲတွေအပ်ပါတယ်အဲ့ဒါဆိုတော့ဝေတတော်ကုန်မှာနော်ဘလောက်ကုန်မှာလဲဆရာမပွဲသုံးပြီးရပန်းရဆိုရင်တော့သိန်းဝင်းကျင်တော့ကောအဲ့လောက်ပဝင်းကြီးဖြစ်အောင်ငါလုပ်ပေးမယ်လေတခြားရဲ့ဆို၄-၅သိန်းလောက်တော့ကုန်တာပေါ့နင်ကအပူသေးမှဆိုတော့ငါသသိန်းဝင်းကျင်နဲ့ဖြစ်အောင်လုပ်ပေးမယ်လေအဲ့လောက်ညာဆရာမရဲ့ဟိုအဲ့လောက်တော့တမီးအကုန်ခံနိုင်ပါတယ်ဟိုတမီးနဲ့ကိုမျိုးနဲ့တာမကွဲအောင်လို့ကူညီပါနော်ဟိုမထူးပါဘူးဆရာမရဲ့ဟိုတခါတည်းသာယူထားလိုက်ပါကြည်လေအောင်လို့လေဟိုအမြန်ဆုံးသာကူညီပါနော်ကဲကဲကဲအဲ့လောက်မြန်ကျင်သမားဆိုအခုချက်ချင်းအိမ်ကိုပြန်လိုက်ဟုတ်ကဲ့အိမ်ရောက်ပြီးဖျားစင်ရှိမှ၅ပါးတိလာယူလိုက်
เนาะแต่แม้ตะบัดด้วยมาฉันเนี่ยนี่ฉันเปลี่ยนไม่ถั่วหยาบเนาะโอเคป่ะโอเคป่ะไอ้ตะบัดด้วยมาเนี่ยเอาจ้ามาทุจ้าซะง้าโอ้เจ็ดตะหลอกเปียรอให้ปะส่อง35เปลี่ยนยอมมั้ยง้าไอ้หลอลาวนี่ซาจิมาฉိတ်ตาเนาะชูมาเลยเสี่ยมาเอ๋เสี่ยมาอ้ากูบาเอ๊ะๆๆตั๊ดๆๆเสี่ยจ้าอ้ากูอ้ากูเนาะเอ๊ะๆแกเข้าอยู่อ่ะแกน่าต้อนอะไรเส้นนี่เลยเอ้ยเข้าอยู่อ่ะมาเข้าอยู่อ่ะเข้าอยู่ป่ะแม่เนาะทําแม่ๆมินุสัวอ่ะยังปิ้มหมดกองว่ะเออมาก็อลันซะเลยเนี่ยเผาะไปมั้ยอ่ะมินุนอกก็ละเข้าไปเนาะเอ้ยซะฮะล่ะจ้ะล่ะนี่อู้จีเนี่ยเนาะงาโอ้โหจรเราเนี่ยจรตั้วมั้ยเนาะจรมีตาสุจังสุมาแม่รู้ติป่ะอ่ะไอ้สุงารู้ฟอลโล่ไล่ลงมั้ยโอเคเนาะยาไปเนาะยาล่ะยาเฮ้ยซะเนาะ2 3Hey, 不闹姐姐不姐姐 Hey, 不闹姐姐不姐姐 Hey, 妈妈妈说下票然后靠表妹那好你快点把我的肚子吃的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 你快点把肚子不味道妈说几个辣票ชาวเฮ้ยๆๆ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 
မတူရတော့အာမပြောင်းရှင်သေးပါဘူးလို့ပြန်မှာတော့စောရှိသေးတယ်ဟုတ်လေဒီမှာခမောဝိုင်းသိမ့်တော့မလို့လားအေးသိမ့်တော့မယ်လीဟာငါတို့ဒီကတော့တောက်တော့မလို့เออ galo bia ตั๊ดมั้ยบียาตั๊ดอ่ะงาไล่มาบ่กว่ามินูอ่ะแล้วผิดโหลเลยอ๋อบียาไล่เนี่ยบ่ใส่โหลเลยผิดมาเลยอ๋อมินูเนี่ยบ่มาใส่กูเลยอ๋อไล่มาไล่มาบียาตั๊ดอ่ะไล่มาบ่ผิดโหลเลยมินูง่าเมนคลิกลุตั๊ดเนี่ยล่ะอ๋อมินูง่ามาซ้านเนี่ยเนาะงาป้อแจ้งไล่อารมณ์ชกก่อนมั้ยไล่มั้ยไล่มาบียาใส่ไล่กูไล่มาถ้าเว้ยไล่ไม่ไล่ป่ะเนี่ยบียาเนี่ยเนี่ยบ่มาปะตะอ๋อเมียกูไล่มั้ยกัวเนเนแกไล่มาไล่มาตะแกไล่มาเนาะไล่มาผิดตาลาจ้ออมินเนี่ยไม่ตายเนี่ยนี่โหละงาไม่ตายโอเคง่าเลยเนี่ยไม่ตายเนี่ยงาเงจุนลิบาซ้ํามาเงจุนเยตั้วอาชิอ่ะติเดงางาติเดเนเนเนบ้ามาลาပြောเสียไม่รู้เนบ้ามาပြောเนาะไปตั้วมั้ยล่ะตั้วกินได้เวอะเออตั้วมั้ยตั้วครับเฮ้ปูน้องเจ๋งๆปูน้องเจ๋งๆเฮ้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 ปูน้องเจ๋งๆเจ๋งๆเฮ้จนขอลาได้เมษวยสุจนเราอกองติมิโดอธิไม่ติไล่บ้านะไม้ซ้อเยแกกกมาเลยแน่ไล่เกษาอูดีโลมาอีကျွန်တော်အခုလေနေပြီးတော့နားမှာမြို့တဲ့တေဘုတ်တက်ကို project တစ်ခုရလာတယ်။အဲ့ project ရပြီဆိုတော့ねကျွန်တော်နားမှာခြံဝင်ခြင်းတိုက်ဝင်ခြင်းနဲ့လူကဝိုင်းဝိုင်းလဲနေတာပဲဗျာ။ဒါမဲ့ကျွန်တော်လည်းမာနအခက်ကြီးကြီးလေ။အခုနေကျွန်တော်ရောင်းလိုက်လို့ရှိရင်ကျွန်တော်ဝိုင်းပြီးဈေးနေကြတယ်။ဒါကြောင့်မို့အခုလုံနေတဲ့ငွေကိုအမကြီးစီမှာရနိုင်တယ်ဆိုပြီးပြန်ပြန်ရောက်လေစမ်းအမကြီးကိုကျွန်တော်လာတွေ့တာ။ဟုတ်။ကျမတို့အကျိုးမြတ်ခံစားခွင့်ရအောင်။ကျွန်တော်အကူညီတဲ့အမကြီးပဲအမကြီးလုံးဝမနစ်နာစရာပါဘူးဗျာသူများလို့ငါးချက်တူတစ်စိအတူဆိုတော့လေလုံးဝခက်ကုံသွားပါပြီအခုကျွန်တော်ကအမကြီးကို50ယူတရားပေးပြီမယ်ကဲဘယ်လိုလဲအမကြီးကျင့်တယ်ဟဲတကယ်ဟိုးအဲ့ဒါကျွန်တော်တို့ခမလို့ချမ်းသာကြီးပွားနေတာပေါ့အဲ့လိုစစ်သားဖြူစုံအဲ့လိုချမ်းသာကြီးပွားနေတာဘယ်လောက်လို့လဲဘယ်လောက်လို့လဲဟိုးညားတော့နည်းနည်းများတယ်ဗျာပြောပါနင်းနေမပြောပါကျမကလည်းကုညီရမှာပေါ့ကြီးကြီးအဲ့ဒါတရားရောက်တယ်နင်းတို့တွေးရှင်လို့တဲ့ကြီးကြီးကိုခေါ်ရစားမိုင်းလိုက်အေးโอ้ตุ่ยมาတော့တို့อ่ะแดแมရှင်းမပြောမယ်ကွယ်ဟိုမင်းဟာမျိုးတက်နဲ့ညင့်နေရမလားဟမ်ရှင်းเอ้ตุ่ยอ่ะဟာမျိုးတက်ရဲ့မိန်းမပဲမင်းเนี่ยကွယ်မင်းยุบมิ้นเนี่ยဆိုတခြားလူကိုညှိလို့ရပါတယ်မင်းကဟာမျိုးတက်လူမျိုးလို့ပြောထားတာမလားမဟုတ်ဘူးလူမျိုးမဟုတ်ငါရဲ့လင်မအေးတူဦးသောလင်မတို့မလေးတမလီသုံးဟုတ်တောင်းရှိသေးတယ်အကြီးဆုံးမှာ10နှစ်အခ
ုမှ၄တန်းအလက်ခံရလေ၈နှစ်အခုမှ၂တန်းအငယ်ဆုံးလေး၅နှစ်အခုမှလေသူငယ်တန်းတက်တုံးရှိပါလေတဲ့ကွယ်သမီးတွေကလေသူတို့အဖေကိုသိချစ်တာသူတို့ဖိတာလေမင်းနဲ့တကူဖြစ်သွားရင်သမီးတွေအရင်ကခံစားလို့တို့မိသားစုကြီးဘလို့ပြုတ်ကွဲသွားမလဲဆိုမင်းခံစားကြည့်ပါကွယ်မင်းခံစားကြည့်ပါသမီးဘဝလေအဖေတကွယ်အမေတကွယ်နဲ့အတိုက်ပြတ်ရပါမမရေညနာငငနဲ့ဒုဘဝယူရင်ဆိုင်နေရတဲ့မိန်းကလေးတယောက်ပါအခုလိုမမကြိုတင်မိသတိပေးရတဲ့မမတို့သမီးရန်ကျေးဇူးတင်နေနော်အိုးမင်းကကိုကျင်းစာဆက်နဲ့ခံစားထားတာပဲအေးကျေးဇူးတင်ပါတယ်ကွယ်တမလေးမင်းတို့ဂရီးနှစ်ခုတော့ပေးပါလားအဲ့ဂရီးနှစ်ခုပေးမယ်ဆိုသူကအသက်လုံးမိတ်ဆွေလိုခင်သွားပါမယ်ရန်သူလိုသဘောမထားပါဘူးနော်အဲ့ဂရီးနှစ်ခုကတစ်ခုကလေဟိုဒီနေ့ဆားပြီးမင်းဟာမျိုးတက်နဲ့လုံးဝမပတ်သက်ပါနဲ့မဆွတ်သက်ပါနဲ့တော့နော်နော်ဂရီးတစ်ခုအလေးတို့ဒီကိုလာသွားတယ်ဆိုတော့ဟန်ညိုတောင်လုံးဝမပြောပါနဲ့နော်သူကအိမ်ရောက်ရင်တို့ဘာရနိုင်ရနဲ့နှိမ့်ဆဲလုံးလုံးပါခလေးတွေပါသူကရိုက်တာပါမင်းနဲ့အဲ့လိုဒုက္ခခံမှာဆိုတော့သူကပြောတာပါကွယ်ဂရီးပေးပါတယ်မမရေပြန်လည်းမပြောဘူးဂရီးလည်းတကယ်ပေးပါတယ်ကျေးဇူးတင်ပါတယ်မင်းတို့တွေ့ရတာအရန်ကိုအားရှိသွားတာပဲအမအခွင့်ပြုအောင်နော်像你又在哪偷你也没露了没有去背了好不好
ฉันน่ะพี่มารอฉันน่ะพี่ขึ้นมาเลยจม้ายินซ่าเมียนน่ะดิจม้าออลูชั่นไลเซนน่ะดิอ้าวไลเซนเนี่ยดูก่อนเนี่ยดูยาดิเลยเฮ้ยอ้าวไลเซนเนี่ยจม้าจม้ายินตุ่ยล่ะบ่าอ๋อทุกข์ไปจม้าโยโย่ไม่รู้เนาะใส่กันน่ะมานักข้ามมือเนี่ยน้องบ้านมาฉันลําไผ่เนาะเค้ามาลูตับไปแล้วอะลงผอกไปเลยมันนั่งเลยล่ะไม่เลยจม้าอยากกว่าแท้มานักก็รอมัสฮ้อเด้ชิ่นช่องให้ซะเนี่ยชิ่นกุ๊กคว่าไปซิดาอะฉิปัญญาสั่นน่ะด
ထွက်လာတာလူတိုင်းမြင်နေအဲဒီစိုက်ကောင်းကိုစိုက်ခိုက်ခိုက်မှငါတာလူတိုင်းမြင်နေခုနနောက်ကလည်းလည်း၃ယောက်ကလည်းမြင်နေကြောက်ကိုတိုင်ရှင်းထောင်နေရောက်မယ်ရှင်မစင်းစားရမလားဟဲ့ဟုတ်ကဲ့ဘူးအဲ့လိုမကန်ထိုက်လို့ရတာအဲ့နင်တဝက်ငါတဝက်ပြငါတဝက်ပြတုတ်တဝက်အဲ့လိုညှင်းညင်နိုင်ဆိုလည်းဖြစ်ပါတယ်ညှင်းနိုင်လို့တယောက်တဝက်ရတယ်တုတ်ဒါမှနေအောင်လောလောဆယ်ဒါထုပ်ွက်ရောက်ချလို့မဖြစ်သေးဘူးပိုင်ရှင်းအခုလောက်ဆိုရင်ရန်ကုန်မြို့တစ်မြို့လုံးဒီညောင်မနဲ့ဖော်တစ်မြို့လုံးကိုပွင့်နောက်ပဲစစ်တိုက်ရှာနေမှာအဲ့တော့တောက်ချင်းရောက်လို့ဖြစ်ဘူးတိတ်ထားအောင်မှာတော့ဟာဟာခင်ရလဲဗျာဘာတိတ်ထားစရာလူလဲဗျာခင်ဗျားတဝက်ဗျာတုတ်တဝက်ဗျာကန်ထိုက်နေတာဝဲအမလီရှင်းရတဝက်ကထိုက်လို့ပွားရောင်းစားပါပြီတဲ့ဟိုကရင်းရဖမ်းမိသွားရင်အဲ့ကျန်တဲ့တဝက်ကိုရှာတော့ကျုပ်စီကိုလိုက်လိုက်ပြီးကျုပ်ပါအဖမ်းခံမှာပေါ်တော့အမလီစိုက်ကားသမားပညာမတတ်လို့မပြောရဘူးကျမပညာတတ်ပြောနေတော့ရှင်းနားထောင်စမ်းပါခင်ဗျားလေဗျာအဲ့တို့ကဒီဗီစီကိစ္စနဲ့ပတ်သက်လို့ခင်ဗျားကဘယ်လိုလုပ်မလဲကဲဒီဗီစီနဲ့ပတ်သက်လို့ခင်ဗျားဘယ်လိုလုပ်မလဲကဲမအေးမင်းရောလောက်ထားလိုက်တော့ဘယ်သွားနေရလဲအေးအေးလာเอาไปนะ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 
Me ik ga tu ei. Tu ik ga me ik. Me. Me, jangan sangku lah. Eh? Me. Kau ni ni me cium mula. Me. Ah, lawan macam nak lawan me. Eh? Me. Jangan betul ramal lawan cium lawan me. Oh, me macam lawan macam siapa macam ni. Mahal dah he ni tuan. Ni. Oh, papa. Saya kaya tidak tahu ni. Saya kaya. Hey, hey, you know, you're a bit nice. You're a bit nice. You're a bit nice. You're a bit nice.
โกบ้ามาเชนเนตเนี่ยรถไปแม่ล่ะเนาะดีมานะไอ้ดอฮัลโหลอ๋อเอ๊ะเค้าไม่ไปตัวอีมาโอ้จม้าจม้าตะมี้เนี่ยจม้าตัวอีมาโอ้อ่าเค้าไม่ไปหาอูหลีเค้าไม่จะเนาะเมียสีออกก็เค้าไม่เปี่ยวลงไม่หาอูหลีโอ้ชินเนี่ยหึบาผิดเนี่ยล่ะมันน่ะเลยตุ่ยอ่ะมั้ยห่าหลีผิดโกเด้บลูผิดเนี่ยไม่ติอเมอเมเปี่ยวอยากจ้าโคล่าเราไม่รู้สู้เฮ้แกแกตุ้ยมั้ยล่ะจม้าตะมี้ตุ้ยมั้ยล่ะจม้าไอ้ตะมี้เนี่ยทายจม้าบลอลบ่ตั้วมาโดโอ้ชินเนี่ยตุ้ยเนี่ยฉ่อมเนี่ยสัจจะเลยจ๋านี่มาไอ้ซ้ํามาตอแม่เฮ้เมียล่ะเจ้าเนี่ยเอาหลงไม่หนีออกเนาะอเมียก็ไม่ห่อกูเนี่ยเลยมาดิอเมหลุยอ่ะอเมเนี่ยสิออกก็อ่ะไม่คันพี่อเมบ่ได้ขึ้นเนี่ยเราไม่รู้นะมาโยกๆอ่ะโยกๆมาโลบ่หนึ่งงาโลมาห่อบ่อีมาห่อบ่อีนี่ว่ะเมนี่มาห่อผู้ซุโลชิ
ไอ้เจ้าสมองนี่รัวอเมลางาก็อเมลาเฮ้ไม่เอาไม่บ่มีเอ้งาอเมซวยงาสกาเอานาถองตัวอกอไอ้หมอเตะตัวตะจ๊ะ มาสอดท่าเลยอ่ะมาทุกเรื่องเลยป้องท่าทุกเรื่องป้องมาทุกเรื่องเลยจ้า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 จ้
ตีเต้นลงซะอย่าบ่ครับเนี่ยพี่ครับเนี่ยตะมีดินี่แหละมาติงาเสียผิดเหมือนเนาะครับเนี่ยอ่าถ้าซื้อตะเนี่ยพ่อมาผิดมั้ยอ่าครับเนี่ยพ่อมาผิดมั้ยเด้อครับเนี่ยอะพ่อแต่ซูลุชิงเนี่ยครับบีโดโตตันติดดาวโตอะดิโหลแท้เด้อครับเนี่ยบ่พ่อเนี่ยเนาะบดุมันไม่ติดไม่เนี่ยไอ้หลุเนี่ยมีพ่อแอดิครูก็สิเด้อครับเนี่ยไอ้ปิซีพ่อเองจุ๊จุ๊สิมาพ่อ เนี่ยเนี่ยเนี่ยโอ้ฟ้าฟ้าพี่ซีไอเทมมาชิมชิจิจิอมรีตัวนี้เด้ออี้เทมมาตรงนี้เด้อฮะเทมมาเทมมาจิจิมีมั้ยล่ะเออเฮาพี่เนาะเฮาพี่เฮาพี่แกทําไมแค่พี่เนาะเฮาพี่ดีจ้ะถ้าพี่กูอือเฮาพี่เนี่ยเฮาพี่มากูเฮาพี่เนาะ เดี๋ยวมากูจริงอ่ะนี่ซะบินะเนาะดีปิสซี่อยู่เนเลมาถิเนี่ยงาแลมากั่นฮะชินละมาถิเนาะเอ๋บาเนเลมาถิเนี่ยเนเลมาถิเนี่ยจะมาลงตรงนี้เอ๊ะกูนี่เอ๊ะเฮ้ยอะมีอะมีโหเนี่ยเลยที่ข้าเนี่ยบ่าลงไปจ้ะแลแห่แล่มาเนี่ยลงบ่ต้องได้เอ๋ตัวกูต้องใส่มาบ่ลงเปลี่ยนอ่ะพอกันไงว่าบ่าลงล่ะจนเราว่ามัดละขอเราดีบาลาดาเลยไม้ซอย
ngay mà ông nhảy vào lúc nào vậy? Tôi miệt khốn nạn anh nào đấy mà xì vậy? Chỉ mà hiểu bây giờ thì ông ấy, mà hiểu gì đó rồi? Mình đi vào, anh miệt tôi miệt đâu về miệt này, anh miệt ông nhảy trên thế này mà bao lâu nhảy lên luôn? Mình biểu lì, mình là đi luôn là đi khách nào bao lâu nhảy lên? Ồ, họ ăn ăn mà lên mua mua quần áo luôn, mua bút luôn được không? Theo quần áo luôn, mua bút luôn được không? Mẹ ơi, mẹ thân mì. เฮ้ยยาวมาตัวเอ๊ะมาด้วยนะจ้าวิชินเนี่ยจะมาเนี่ยบ้ามาไปอยู่สิล่ะเฮ้ยยาวมาเลยไปอยู่สิมาด้วยมาล่ะเฮ้ยดาเนี่ยดิเนนูน้าอะไรกูมาซ้อนหลอกน้องอยู่ดูตัวเลยสุตัวเปล่าเลยบ้ามาตัวตะมี้เมจิดอเลยบ้ามาดอกเฮ้ยตัวไม่ดอตามซะไอ้หมอซ้อนจริงท่ามาเหรอเฮ้ยตัวพ่อว่าซ้าเปล่าเลยใจหลุเปล่าล่ะขึ้นมาเว้ยเฮ้ยอะแต่จี้มายอกจ้าอยู่ก็เลยเสร็จหลุขึ้นมาเฮ้ยดาမျိုးสุล่ะ แต่จี้มายอกจ้าอยู่ก็เลยเสร็จหลุขึ้นมาเฮ้ยดาမျိုးสุล่ะอสิทธิ์เนี่ยบ้ามาเห็นเนาะดาบ่ปูเว้ยอ๋อดาเนี่ยมาซ้อเตียวไอ้เนี่ยไอ้เพียนทัดตาโหไม่ด้วยไอ้เนี่ยไอ้เพียนไม่เปล่าเนี่ยดีโลเฉิงคาမျိုးมาฉีนหนองเนี่ยเราไม่ถั่วผู้ยอมมาเฮ้ยนั่นแหละสิเว้ยพี่อ๋อสิซี้เตียวหลุตะบ้งเว้ยหาไล่ดิอะคู่เจียซาพี่เนาะอเปียวอ้ออู้ไม่มาพี่พี่ยอกว่า ไม่มาพี่พี่ยอกเนาะตัวโหตัวอะไรบลูเลยสุดแล้วดอกดาเยโหมิ้นมาเตี่ยวอยู่สิบ้าตาอัดแต่อะสิบ้าเยเวสุดแล้วอะตะยวาตะจีสอดโดดดอกเวสิอ่ะตาบีอะเมนะตะมีเนี่ยป้าพี่ยอป้าเนี่ยป้าเนี่ยเนี่ยขึ้นมาดีจ้ะโหยี่จ่ออะยังไม่ตอบกูเฮ้ยกูยี่จ่ออ่ะยังไม่ตอบหิงมาต้องป่าแล้วหิง นอนนอนซะนอนนอนซะตะคูละละให้หมูซุมมาดาอปิวละโอ้แล้วไม่ควยจ้าปาปัญญาปัญญาปัญญาเมมมาเมียรอซีบัวจ้าถ้าสมมุติว่าอปิวบ่เฮ้อจะมาอปิวอ่ะสิอปิวอะแล้วก็ซวยไปมั้ยเลยเอาเลยปัญญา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  confrontation ลงมาเว้ยลงเลย เนี่ยเนี่ยคุณไม่ออกมาเอ๊ะนี่ก่อนเลยไม่ใช่ไม่ใช่เปล่าเดี๋ยวเราไปเปล่าเดี๋ยวเราไปเปล่าเดี๋ยวเราไม่ไม่จ้าเลยไอ้หนูเนี่ยตัวนี้ให้เปล่านะเสียเด้ตะมีเออเหรอหุบเด้มีอ่ะอแม่จ้าเนี่ยเจ๊มาเปล่าเลยไม่ใช่เสียโอ้ไม่ใช่กูทําไมอย่าเลยตัวเราตะเนี่ยจริงๆเนี่ยบลูไม่น่าเปล่าเนาะไม่ตีหรอก มันน่ะมันน่ะตะมีซี้ตัวน่ะเลยโหอเมจองโหตะมีจ้างตัวเมียมาจ้างตัวเมียเปล่าเลยจ้าล่ะแม่ตะมีอเมเปลี่ยนเปล่าจ๋าโหดาตะมีอ่ะปะวินอยู่ซะอเมไม่ดูไปเปล่าจ๋าล่ะป่ะอเมอ่ะนี่ตะมีโดนนองเยกาวน์โซซินน่ะนองบาแล้วซะตีเมอ่ะตะมีตะมีโดนน่ะไม่ซี้ซินมาเลยตะมีโดนน่ะซี้ซินเปล่าตู้อามะโกมาเลยตะมีโดนน่ะแลดิเท่าดิสิบาเลยมึงโหดน่ะมาอีมาโหเปล่าจ๋าตู้ไอ้หลูอามะโกซะมาเลยตะน้องโหลจิว่ะอเม
มาตัวอาโกมาเลยไม้ซอไม้ซอเสื้อหน้าๆไม้ซอมาเลยไม้ซออ่ะตุ๊บมาเลยอ่ะอะล่ะมาจรติกับไม้ซอจีบลุละกันน่ะล่ะจ้าวลุละกันน่ะเลยโซโลชิงเนี่ยอยู่บ้ามาไม่เปียวหลูเอาล่ะเนาะจ้าวลุละกันน่ะเลยโซยเนาะทีนี้โหนี่อไปไม้ติดซอเราเนี่ยตกไปอยู่ไงอ๋อเปียวๆๆเอ๊ะไม่ไม่ไม่รู้เปียวล่ะถ้าเปียวไม่เปียวล่ะเฮ้ยเฮ้ยเจ้าอ่ะคันเอาเปียวล่ะเฮ้ยไม่ถามหรอกเนี่ยไม่งั้นอีหลูเปียวเนี่ยเ
ော့ခုလိုလူရောပကတိပြည့်နေတယ်မှာကျုပ်ကជីဂျုံငဲဂျုံជីဂျုံနဲ့ပြောလို့ကျုပ်ပိုင်တာခဏပါအောင်လေခဏမိုင်းစလို့ဆိုခဏထိုင်စားနေတဲ့လူခဏမရှက်တက်ဘူးလားအမေခဏမျက်နှာခဏမရှက်တက်ဘူးလားအမေမရှက်တက်တဲ့လူဆိုရင်တင်းတော်လေးအပိုင်းမိုင်းသိဘူးလို့ခွေးစာကိုကျွေးမှာအမေမခဏဗျာပြတော့မင်းဒီမှာယူမင်းဒီမှာနော်ပါပါပါလေပါလေမိုင်းစောင်းနဲ့ငါနဲ့အကြောင်းကိုမင်းမသိဘဲနဲ့မဆွတ်ဆွတ်ပြီးမပြောနဲ့ပြောတယ်ဗျာခဏဟုတ်မှာမဟုတ်တာခဏပါလေဗျာခဏကျုပ်
มาจกกว่ามาต้องไงจกกว่าเลยเมียชื่อเลยขะเมียมาตําแม่ไว้ไอ้ดีตําแม่มาไม่ตีหยอดอะนั่นน่ะล่ะอ๋อเต็มเลยเนี่ยโยพี่ก็นั่นนี่นั่นนี่อะแล้วมามีมีหวยป่วยมานี่เนาะไงโยเอ๊ะเส้นนี่ล่ะใช่มั้ยเนี่ยเนี่ยปลาเอาคนเนี่ยต้องจําเลยเนี่ยหมอจนต้องเลยมาอ๋อมันไม่ใช่มาต้องมาเลยเอามันเลยจะมาต้องมาเลยกูก็มากูชื่อเป็นแม่เนี่ยหน้าเลยจกไอ้เลยมาอ๋อหน้าเลยไอ้โหลไม่อยากได้อูยะจกกว่ามาต้องว่าได้อยู่ไม
我，你那手多没没没面那，没那工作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 ，没
มาสอถูกมั้ยยินดีงานเนี่ยดิยศีดิไม่คว่ยอ่ะนะเปียตะเปียกะเฮ้ใส่ไหมฮะอ่ะอะไรสิเปียนะปะเนี่ยเปียเอาปลุกเฮ้ใส่เนี่ยสิงเฮ้ใส่เนี่ยตําหมูใส่ตั้วเลยไอ้มาเกยสอลุยะล่ะเปียอ๋อมาสอนี่ก็เลยเว้ยบ่าฮะทุกข์เว้ยแต่มาดิดูดีรู้ฮะดิยศีดิไม่ถูกคว่ยอ่ะเนี่ยงูงายูมั้ยลูกเปียล่ะอะหลุดอ ฉันจะโกยอยู่มั้ยดิในคันมวยนี่แหละอ่ะมันเลยจะมาตะมี้เนี่ยไม่ถ้วยไม่โลจริงเนี่ยฉันน่ะคันมวยเนี่ยไปถ้วยตัวปอรามันโลจริงเปียวมาบ่ตออ่ามันโลจริงแล้วมันเหนียวกว่าหาเนียนเลยเว้ยแต่มาที่ปิสิดิถูกกว่ายองชะปีเนี่ยนะเนี่ยอเมริกาโหลเนี่ยหึเอ๊ะจ่มตั้วจ่มตออะไรสรุปออสเตรเลียออสเตรเลียเอ๊ะกูเปียวซะมาออสเตรเลียเปียว โอ้โหลบ้าจุกกูกောက်ท่าดาเปาะจ๊ะชิ่นนักไก่นี่มั้ยชิ่นนักไก่นี่มั้ยงาบ่รู้มันไก่ปะทุมันไก่ปะทุมันไก่มาเจ๊บ้าจะมามันหลบพูเนาะนี่งายูมั้ยโอ้หลบ้าจะมาชิ่นดิชิ่นมันจะอย่าแช่เนี่ยดิทุกข์บาเว้ยจ๊ะมาไม่งงาแช่เด้กว่าโอ้มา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 ม
မဘယူမဆိုင်ဘူးအမလေးတော့ဟဲ့နေပြီအမေအင်းမောတပ်ပြီးအမေချန်နယ်လူရောက်ပါပြီတောင်းဖို့ချောက်ကြီးတနာယူကြီးအယောင်တပည့်ဟာခဲပါကြည့်ကြောက်လေဟမ်ငါကောင်းဘူးလူရဲ့ဟာလေငါကောင်းဘူးလူရဲ့ဘူးမလေးပါဘူးဘူးဘူးမလေးမရှိဘူးဘူးမလေးခင်ဗျာဟာကြည့်อีงานน่ะมาไม่เตียวไปอยู่อ่ะมึงไม่ใหญ่หรอกไม่รู้ใหญ่เฮ้ยลูกเค้าเนี่ยยูยอมมุจอนะเค้าเนี่ยลาไม่เปล่าเลยนะวาตาดาเนี่ยเนาะเค้าเนี่ยจุ๋ยแยกบုံเนี่ยนะละญูก็တော့ไม่ตู่ยုံแล้วล่ะยูวาตาดาจุ๋ยแยกกันแล้วอ่ะงานน่ะมาไม่เตียวไปอยู่อ่ะมึงไม่ใหญ่หรอกมึงยูเนี่ยแค่นี้กันแล้วๆๆอย่ามาอย่ามาอย่ามาอะไรที่ตัวเราอะไรเนี่ยเฮ้ยแม่ใครแยกNan nan tan ma ya lo.
lain macam siapa tu, nyawa rana, mawa rana. Ah, macam apa? Hello. Yang saya tu, kita dua dua. Amli, siapa nak usah cakap nak, lemah. Lucy, si, anda ni dia terdah, dia terdah. Siapa hari tak usah cakap ni. Eh, macam mana cuma siapa sih macam tua ni, cuma aku ni, cuma abian tua ni, sih nombor sih macam tua ni aku lagi. Oh, macam ni sih cuma tengok ni tengok, cuma tak sih ni lah, betul lah. Macam apa? Kami anak jenar sih dua ni, luda long, tuda long, cipu dua. Kami ada long dua, kami ada yang mah bobi. Kalau sih nak ikut suku tua ni, deh sih tu saya kata mana? มาตามมาไหนกันมาเสียวสีเดียวมันดีกว่าอ่าไม่อะไรกว่าดีไซน์การ์ดมาอาวาดาเป็นยังไงเอาตัวนั้นมาโรงกว่าเฮ้ยอ่าสู้ยังไงตะกุ้งรอชีตัวเรียนทำเลยป้ามเลยเนี่ยพี่สีตายอยู่เนาะเตะดีกว่าตัวเรียนแพ้กันพี่สีเนี่ยเย่เลยอย่างเตะได้เลยเนี่ยหัวไซน์การ์ดนั่นเบามันมีเรื่องสูรอมาดูดีไซน์การ์ดตัวเอาชามันวะเฮ้ยก็ก่อนเลยนะก็ก็ชา哎呀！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 哎
ไซกาเล่มเต้ดูอ่ะเล่มเต้ตัวใครไซกาโคเปียวิธีนี่ล่ะเล่นใส่ตาเหรอครับเนี่ยไหนมาโคล่ะล่ะกูเนี่ยไม่ท้อหรอกเฮ้ยลูกก็บ่ได้ชอบอยู่
ရလေရှက်နေလိုက်တာသူ့ကိုသူဒီလိုပေါ့မင်းများကြနေတာမိမယူတာဘာရှက်ရှက်ရှိလို့လဲဗျာဘယ်မှာကြုံမိတ်ဆက်ပေးဦးလေဗျာဘုန်းပါပါဗျာဟာဘာနော်ဦးသွားဖြစ်နေမဟုတ်မဟုတ်တဲ့ကြောင့်ဖြစ်ရှင်းပေးလေရှင်းလေဟဲ့လူဟာကြုံမိမမဟုတ်ဘူးဗျာခင်ဗျာလာရင်ကိစ္စကိုရှင်းပြောလေလာရင်ကိစ္စပြောရမယ်ဆိုရင်ဗျာအဲ့ခင်ဗျားရဲ့ဆိုင်ကားကိုကြုတ်သိမ့်ထားတယ်ဗျာခင်ဗျားလူတကာတွေရှောက်ပြောမှဆိုလို့အဲ့ဒါအကျိုးကြောင့်လာပြီးတော့ရှင်းပြတာဗျာခင်ဗျားဟာခင်ဗျားဆိုင်ကားသိမ့်သိမ့်မသိမ့်သိမ့်ကြုတ်အောင်နာကတော့နေတိုင်းပြရမှာပဲအခုလဲခင်ဗျားကြုတ်အောင်နာကမပြတော့ဘယ်နေရရှိပြီလဲခင်ဗျားဆိုင်ကားမနေနိုင်ဘူးလားကြုတ်ကိုပြန်ကြုတ်တပိလို့နေခိုင်းမယ်ဗျာဟာခင်ဗျားအဲ့လိုတော့မလုပ်ပါနဲ့ဗျာခင်ဗျားလေကဲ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 ပါဒီမှာအဲ့အောင်နာကကိုကျွန်မပဲဆိုက်ရှင်းလိုက်မယ်ဟုတ်လားနော်နောက်ထပ်ကြမယ်အောင်နာကကိုလည်းကျွန်မပေးမယ်နော်ရော့ကဲရော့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 ပြေးပြီဟဲ့ဘယ်လိုပြောဒီမှာထမင်းလည်းမရောသေးပါလားဒီမှာဟဲ့လည်းကောင်းနေတယ်မရတယ်လာလာအမိုက်ခေါ်မယ်လာလာထပ်ထပ်အော်မစားကြပါဘူးဆိုလာပါဟဲ့စားစမ်းပါဒီမှာလေဘဇွန်းအချိန်လေးရှိတယ်မှာချက်သားလည်းရှိငါးကြော်လည်းရှိလာပါစားပါလာထလာအော်မစားကြပါဘူးဆိုဘာလကားစကားပြောတော့ဟောထွက်တော့အဲ့ဒါငါပါပါချက်ကြရမလဲမစားဘူးကွာတော့ဟောထွက်တော့ယူရဲကောင်လူယူရသွားဘာလို့လဲဘာလို့လဲနော်။ဟိုက်ဘုံမှာဘာပြည့်နေလဲဆိုနေနေနဲ့။ဟိုငါကအမေကိုမေးကြည့်လားတော့အဲ့ဘာနဲ့ဝင်လဲနဲ့ဝင်လဲမေးကြည့်ကောင်းလားတော့။ဟာမာရလဲ။ဟဲ့ညာမေးမယုံလား။ဟဲ့အမေခေါ်ချက်တည်းတခါလေးမှန်နေနော်။မာရလဲလောက်ပြန်ပြီ။ဒီကဲမေမယုံမိုက်အမေအမေရမမအာဟုမစကားပြောနေလေဒီတော့တော့မိုက်ကထားပါကျမလည်းမျက်စိကနားဆွထားတာဘာမှမထုံးကြဘူးရှင်းအခါပေါ့သူလည်းမျက်စိမပြတ်စောင့်ကြည့်နေတာပဲဘာရဲမှလည်းမထုံးကိုကောင်တုံးအောင်ဒီဘက်ကိုလှည့်မလာဘူးညာမအဲ့ပြစ်သူကရောက်ချင်မှရှင်းနေကြမှာတော့စပိုင်မလို့ဒီလိုလုပ်အောင်ပေါ့အထိုင်းမှာခင်ဗျာကျွန်တော်လည်းအဲ့ဒါညောင်းလာကြမကြောက်ဘူးညာခင်ဗျာခင်ဗျာပါဦးကျမလည်းအပေါင်းခံနေကြောက်ဖို့ရွှေလိုပဲရင်းနေတာစိန်ကြတော့ဝင်းနေပေါ့ဘယ်နေရာရောက်ဘယ်နေရာလောက်ရတယ်ကျမအဲ့ဒါမသိဘူးပေါ့ခင်ဗျာညာကျုပ်တို့နေအောင်တော့ခင်ဗျာတတိတစ်ချက်လွတ်လို့မရဘူးနော်တတိချက်လွတ်သွားနေခင်ဗျာကိုယ်ကနေနေမှာပဲခင်ဗျာလေကိုနဲ့ကန်ထိုက်လို့ရတဲ့ဥစ္စာမဆောရောနည်းနည်းလေးမလဲလို့အဆုံးချုပ်မခနိုင်ဘူးအဲ့ဒါတော့စိတ်ချစိတ်ချကိုမမအရေးကွာလို့အိမ်ပေါက်စီခြေစည်းတွေဖြန်းကုန်ပြီတို့ခင်ဗျားလည်းခြေစည်းဖြန့်လည်းကျုပ်ကချင်းမမှုတော့မသေးပါဘူးဗျာခင်ဗျာရှင်းချင်းမဟုတ်မှတော့ကျုပ်ပြီတာပေါ့ဟာစိုက်ကောက်ဂျိုနီဒါစိုက်ကောက်ဘယ်လိုလုပ်မလို့ဟာအေးဟုတ်တယ်ဗျာအဲ့ဒါဘယ်လိုလုပ်ကြမလဲရှင်းအောင်လားအေးပြန်ပေးလိုက်ရောအေးတော့ပြန်ပို့လိုက်မယ်လေဟာကောင်းတယ်မစောရေကောင်းတယ်ကောင်းတယ်အေးကျွန်တော်အုံနာစီကိုသွားပြီးတော့ကျွန်တော်ပို့လိုက်မယ်ဒါအုံနာကိုပြေးမယ်ပတ်ဆံပေးလိုက်နော်ဟိုဟုတ်ကဲ့သွားပေးတယ်လို့ပစ္စည်းလည်းကျွန်တော်ယူမသွားတော့ဘူးဟိုကောင်ကြီးကျွန်တော်နောက်ကိုလိုက်နေဦးမယ်နော်မဆောလဲမလိုက်ခင်နေတော့ဟုတ်ပြီလားအမလေးကျမလည်းရှေ့ခေါ်တော့မလိုက်ဘူးတော့ကြည့်ရော့အော်မဆောဟဲ့ညကျွန်တော်နောက်ကိုမလိုက်နေနော်ကျုပ်ကတော့ခင်ဗျကုလီကူမှတော့မလုပ်နဲ့နော်ဘာမောင်ဘာကောင်လဲဆိုတော့ခင်ဗျသိသွားမယ်ထောင်ထဲဝင်လို့လည်းဝင်မလေးဘူးလေးလုံးညင်ဖြစ်သွားမှာနားလေအမလေးကျမလည်းပုတ်ကိုလည်းလှုပ်ဆက်မှာဒါမှမဟုတ်တာမပောက်ဘူးတော့
မလက်မလာစမ်းပါဝင်ရမ်းပါလဲမိမိသွားလဲဘာလို့မင်းမအောင်မင်းဆင်းမျိုးလို့ရှောက်ဝတိုက်နေလဲစေကံပြရစီတော့တော့ပြရစီပြအောင်လို့ရော့စေကံမှုသွားမိစေကံတော့ပြမှာဒီလောက်လေးလည်းဘယ်လိုလောက်မှာလဲဟောဝါမင်းကြည့်ပါလေကြောက်မင်းလေဒါတော့အကုန်ပေးလိုက်ပါမင်းပို့ရင်တော့ပြန်ပေးပေးပါမယ်မိရဲ့ပို့ရင်တခြားပြအောင်ဒီမေလေးအချင်းရှိအောင်မှာကြွေးလေးပါလေသွားတောင်းလိုက်မယ်ကြီးမကြီးချင်းအေးစမ်းနော်ဟုတ်အပြင်းလူလာတယ်ဘယ်သူမှလာမခံနဲ့ကြားလားနော်တကားဖွင့်ပြီးနေညီလေးပြေလျှောက်ဖွင့်မနေနဲ့အောင်ဟုတ်ကြားလားဟုတ်ကဲ့ပါအေးစမ်းဂျူးဆိုင်တော့ငါစိတ်ချမယ်နော်ကြီးမကြီးဟုတ်အလမ်းမရဲ့အငဲမောက်တေကစဉ်းစမ်းပြလိုက်နော်ဟုတ်အေးအေးအေးဘလိုလဲအနေနဲ့ကြာလာပေးမယ်ညီနူကလည်းအေးညက်နေညက်နေညက်နေပေါင်းကမနေမနေတော့ဘူးအေးတခါဆိုင်လေးတကြီးတည်းများလာပြီညက်ပါဘောနေဆောင်ကြဝဲရခါနဲ့အဟောင်းအဟောင်းလေးဝဲညက်နာညက်ဟောလေးဟုတ်ဟုတ်ဆောင်ဟောင်းလေးဝဲလာဟောဝဲလာလေဝဲတယ်ဝဲတယ်ဟောလေးတပိတာဘယ်လောက်ပေးမလဲတပိတာကျွန်တော်300ပေးတယ်ဘယ်လောက်ရှိလဲရှိရှိသမျှအကုန်ကွက်အကုန်ကွက်အကုန်မွေးတယ်ရှိရရှိရဟုတ်ကဲ့အဲ့ထောက်ကိုကျွန်မမနာဘူးကိုလေးလိုက်တယ်ပေးမှရမယ်လိုက်တယ်ပေးနော်အဲခက်ခက်ခက်ခဏလေးမခက်ခက်ကိုလေးအမလေးလိုက်တယ်ရမှာဆိုတော့ကျွန်တော်တဲကတော့ထတ်လျှော့ပြီနော်အေးရှော့မယ်ရှော့မယ်မင်းမြန်လားအမေကလေအိမ်ထဲလူစိမ်းဝင်လာမှချိုက်အမေပြန်တော့တိတ်သွားရင်မကောင်းဟုတ်လားမြန်လားနော်ဘာခဏလေးနေလဲလာနေအခုအမလေးကအမြန်တော့ယူခိုင်းတော့ကျွန်တော်လေအမြန်ချင်းလေးပါထတ်လျှော့ပြီနော်အော်ပေးမယ်ရှင်ပေးမယ်ပေးမယ်မင်းမြန်လားဆောင်းမမဟုတ်ดิดีแล้วอ๋อโอเคครับจ้ะจ้ะโอเคครับครับโอเคโอเคครับအမေမသိအောင်ခိုးရောင်းနေပါဆုံးမအဲ့လိုငွေလုံးကြီးကြာကြီးဖြစ်နေမှာပေါ့ကဲအဲ့ဒါပြန်ထည့်လိုက်ပြန်ထည့်ပြီးအထုတ်လိုက်တာချိန်ပြီးတော့ပေးလိုက်ပါတော့မလေးရလေကျွန်တော်ဒီလောက်အထုတ်ကြီးကိုချိန်မှုချိန်ဝင်မပါမလားတာဟုတ်တော့ကဲကဲကဲအဲ့ဒါဆိုလေဒီအထုတ်လိုက်ကိုဟိုဘယ်လောက်ရှိလဲတခါမှန်းပြီးတော့တာလုတ်ပေးခဲ့တော့ဟုတ်ကျွန်တော်စကြည့်လောက်စကြည့်6ပိတ်တာလောက်ရှိတယ်6ပိတ်တာလား6ပိတ်တာဟုတ်ကဲ6ပိတ်တာဆိုဘယ်လောက်လဲဟို6ပိတ်တာဆိုတော့တပိတ်တာကို300ဈေးနဲ့တွက်ရင်6 38 1800 ကပ္ပ1800ဟုတ်ကဲ့ဟိုကျွန်တော်ရှိတယ်လေးမလေးရဲ့ဟိုမလေးကိုကျွန်တော်တဲကရဲ့ဟိုအမြန်ကြီးလေးကကျွန်တော်ရှော့ပြအောင်မလေးဟိုတဲကမလေးရဲ့150ရှော့လိုက်အမြန်ကြီးလေးက150ရှော့လိုက်1500ယူသွားမလေးနော်1500ကဲကဲကဲအဲ့ဒါဆိုလဲပြပြပြအမြန်ပြီးအမေလာလို့တည်သွားတာဆိုခံအောင်မယ်ဟုတ်ကဲ့ဟုတ်ကဲ့မလေးပြီးရဟောရကြဘူးလားရောမလေးရော500ရော့တက်တာကဲတော့အမြန်တော့ဟုတ်ကဲ့ဟုတ်ကဲ့
ดูนานแล้วป่ะดอเลยจม้าตู้มาว่ะชัยอ๋อเอ๊ะค่ะๆตู้มีอุดาบารู้ไล่ไม่ถูกอ่ะโอ้จม้าญาติมามาดิไอ้หนาไม่ใช่หรอกชัยแหน่เมียวนี่ดีด้วยโอเคล่ะแฮ่ไอ้นั่นๆไอ้เจ้าส่งนานล่ะส่งมาดิวะเจ้าล่ะเจ้ามาเปลี่ยนมาเนาะเพราะว่าตะแบกเลยงาเปลี่ยนเอาให้มาโอ้โหนูก็แกไปดูละเฮ้เอเอไอ้นูเล่นลึกซะมาเฮ้เฮ้นูน่ะตัวไปดา3นานจาได้บลูพี่ดาหรอญาตินี่มาหึงาละโกบันไกลเนี่ยเลยช่วยไล่เต็นแล้วရှင်ดิซีโบกုံนั้นเนี่ยฟงว่าอีชีดีถั่วตะเฮ้งาเปลี่ยนละแม่เปลี่ยนละตัวเปลี่ยนไปもうちょびばび。もうちょびばびと。あちまね。あちま。あめれあちまへらばおへ。あめ、あぶれ。あめ。てえをごばも変ならな。よだい。もらうね。ごばももらう。だそれ、とちゃうのもどなでれへ。どうももらばう。もどうももらう。ちあおてまね。さおあおねて、えきべやわん。えびやわんへ。へ。お。မသိဘူးမရဲ့မသိဘူးဟဲ့ဂျီမာဒီမင်းနာချိုးပြတယ်နော်ငါမမပြောတယ်ဒီရဆက်ကိုအေးဖဲရောက်လာလေဟဲ့ငါမှန်နေပြောတယ်ငါမိုးချုပ်ပြစ်ခန်းတော့ငါပြေတော့မယ်နော်ပြောရောလေဟဲ့ဂျီမာပြောတယ်မဟုတ်ဟဲ့ဟိုဟိုသမီးသမီးဟိုဘောဘောလေကောင်ရောင်းလိုက်တယ်မင်းခရရေဘောလေကောင်ရောင်းလိုက်ပြီအမလေးငါ့ကိုသာအသေးသေးလေးပါတော့လားဂျီမောရာဂျီမောတို့ကပြလိုက်လားဟဲ့ဒီအဲ့ထောင်မဖြစ်တော့ဘာတွင်နေလဲဟဲ့ထောင်ရုံးတော့ဖြစ်တော့ဘာတွင်နေတော့မဖြစ်မိဘူးမေသူများလေအထောက်လိုက်ရောင်းလိုက်တာအမလေးဖြစ်တော့မကြည့်ပဲထောက်လိုက်ရောင်းလိုက်တယ်အဂျီမောရာဘာပြလိုက်ချင်တော့လားဟဲ့ဒီလုံချလိုက်ကြပြီအဲ့ကလာဘယ်မှာထွက်သွားလဲဘယ်မှာထွက်လဲဘယ်မှာထွက်လဲဘုရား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 အမေလေးမေမေသမီးအောင်ရှင်းမှန်ပေါ့ကွာအမေလေးသမီးဒီစီအဲ့ဒီစီပြန်ရအောင်လို့ပါမေဖမ်းမောင်ရဲ့ရန်လည်းကင်းအောင်လုပ်ပေးပါသမီးစီဒီစီပြန်ရအောင်အမေစောင့်ရပါကဲဒီပါမေသမီးရောစောင့်ရပါဒီလောက်ကတော့စောင့်ရပါအမေရဲ့အမေအမေသမီးရခေါ်သူလားဟဲ့ဟာငါစိန်တော့မရှိတော့ဘူးလားငါစိန်တော့မရှိတော့ဘာမောင်ဘာကောင်ဆိုတော့နင်သိရမယ်နင်တို့သိရမယ်ဒါဆိုချီအမတင်းလုံးပတ်လာခဲ့အဲလေလာခဲ့ညောไอ้ลาแกอ้าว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 เฮ้ยอ้าวอ้าวอ้าวงาแล้วจอดินะว้าตัวมันมาเลยมันมาเลยตัวNo, no, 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 no,
Ah. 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 ไม่ใช่หรอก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 ไม่
ขะเหมยมายซ้อโลเมตาสุอ่อมาขะเหมยบาไปโลไอ้หลอดุขข์ไล่ไปเนี่ยล่ะฮะนี่บาดิลาเปียวเนี่ยล่ะเนี่ยอ้าขะเหมยยูนี่หยอมไม่ซ้อเนี่ยลิเนาะตูเมียไอ้อ่ะทะเมียวซะตูอยิกโกหนีพี่รอขะเหมยไอ้หลอดุขข์ไปเนี่ยขะเหมยไม่ก้าวหูขะเหมยหลอมไม่ก้าวหูขะเหมยเปียวไม่ซ้อเนี่ยงานนี่กิสอไม่ตีบ่เนี่ยเมียนวนมาปาเนี่ยอีอีซินนี่หรอฮ่าขะเหมยบาเลยเปียขะเหมยสะกะบุนเนาะชื่อดิลิตะลุซาบูตุเจซูเด้เจ
မိမတွေဟိုတာခင်ဗျားဟောက်စားလုပ်ရင်လုပ်လို့ရမယ်။ငှက်ရိုးလို့ကောင်းမျိုးဟောက်စားလာလို့မရဘူး။ကျုပ်ကပြန်ထဲလဲမခင်ဗျားနားလေလား။မင်းနားတော့မယ်။မင်းနားတော့မယ်။ဟာနားမှာခင်ဗျား။နားမှာခင်ဗျား။အဲ့မိသားစုတယောက်ယောက်တစ်ခုခုဖြစ်လို့တော့ခံစားမလွယ်ဘူးမဲ့။နားရောတွေ့မှာ摸吧嘞，哎，你讲啊，摸吧嘞，干啥子嘛？哎，过来，背着了，嗨嗨嗨，妈老，嗨！妈耶，这弄包了个啷么包？妈耶，我这弄白毛驴又死死掉吧？这弄不要了，爸爸，俺没要了，爸爸。这弄那边毛个毛牛呢？这弄把他们鸡熬米做饭，妈耶！这弄白毛驴牛吧？俺们来找把他们鸡熬米。哎妈，哎哎，猫老板嘞，猫老板找我们嘞，找我们嘞。我的，鸡毛爷，毛鸡本来老板嘞，毛鸡。俺们来。你妈呀！我爸没看那干搞，我路妈的，干拉嘛不好看的。我那个拉嘛好拉不了，没就对啦。你干拉嘛了，爸妈姨哎，陪陪妈的。干拉干拉嘛好不嘞？哎路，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 干拉好不？哎路，哎路。啊没啊，哎没路，等我两下，没别的地方还没好了。没啊，好了。都等下了，等下了。快走，嘿，阿妹，黑猫不是垃圾，不是妈的猫吧？
မဆော့ခဏလေးဦးမဆော့အမလေးဆက်ကားသမားလူမိုက်နှာခမ်းမွေးနေဒီနေ့ဆက်ငါတို့ဒုက္ခရတော့မယ်ဟုတ်ကောင်မိအောင်လိုက်မှာဒီဒီနေ့ဆက်ငါတို့မင်းသေးလိမ့်မယ်ဟုတ်ကောင်မလဲမေပြောလိုက်ရမလဲဒီမသိပါဘူးအေးဒင်းညာဒုက္ခရမယ်လာလာဟုတ်ကောင်မိအောင်လိုက်မှာမိအောင်လိုက်မှာလာတော့မအေးမဆော့ခဏမဆော့ညာကြီးငါသမီးရောင်းလိုက်တယ်အဲ့ဒီအိတ်ကိုလေငါနှစပြန်ပေးပါမယ်ဟဲ့ငါ့ကိုပြန်ပေးသားမဟုတ်ဘူးဒီမမလေးရောင်းလိုက်တဲ့စောက်တွေဟဲ့ဟုတ်တယ်ဟုတ်တယ်အေးပေးနှစကျွန်တော်ဒိုင်းမှာသွင်းခဲ့ပြီခင်ဗျဟဲ့ပမာရောအိုက်တယ်ငါအိုက်တယ်ကိုလိုက်မလဲငါ့ကိုလိုက်ပြန်ကားပေါ့ကားပေါ့ပါတခါတင်ပေးလိုက်ပြီအိုက်ကဘယ်သွားရောနီးနေနော်ဆက်ယုံဆက်ယုံသွားတာဆက်ယုံပမာရောဟိုလိုက်တာဆက်မှုစုံဆိုလားတောင်းတကုံဆက်မှုစုံဆိုလားကျွန်တော်တို့မသိပါဘူးခင်ဗျာဟုတ်ပြီသိလိုက်ပါလားအမလေးသိလိုက်ပါတော့သိလိုက်ပါတော့ဒီဘလတော့အကြီးမားတော့ချင်းရပြန်လာမလဲမဆိုပြန်လာတော့အမဆိုအမမေကိုဘာမောင်ရဲ့ဒီမှာတောင်းတော့ဘာမှမတတ်ပါနဲ့ဒီမှာမယ်တဲ့ဒီမှာသမီးတို့လည်းချမ်းသာပြပါဒီမှာလည်းချမ်းသာပြပါဒီမှာတောင်းပါရင်စီဒီမှာမဟုတ်တာလောက်တာမဟုတ်ဘူးသူမှသူဖြစ်သွားတာပါဒီမှာတောင်းပါပါတော့အမလေးခမရသမီးကိုကျုပ်ကဘာလုပ်ရမှာတော့ဗျခမရအမလေးရှိမဲလေးလောက်ပြန်တတ်မယ်ဆိုရင်လောက်တော့ဆိုဒီမှာသမီးတို့ချမ်းသာပြပါလေဒီမှာခမရလည်းမသေးရဘူးဗျာမတတ်ဘူးဒီမှာမဆော့ထားကြမအောင်ထားထားထားအမစင်ရမရှိတော့ဘူးဗျာသူကြအမဘာလို့ဒီမှာသမီးကြောင့်မဘာလို့ဒီမှာသမီးကြောင့်မဒီကောင်ကြောင့်ဒီကောင်လောက်တာဒီကောင်လေးဟိုပေါ်လာကြတော့သူသူသူအဲ့ဆက်ကိုအိတ်တော့ထည့်ပြီးတော့ဟိုကြောင်နေတယ်ဟိုပါပါဒီကနေ့မယားပြီးတော့ကျမတို့လုံးလုံးမပါဘူးကမမော်ရဲ့တောင်းမှပါလေကျမတောင်းမှပါလေအဲ့စိတ်လေးဒီကမမဆော့မရှိတော့ဘူးဆိုတော့နားအေးတာပေါ့ဗျာနော်တော်တော့ကိုဒုက္ခပေးတယ်ပစ္စည်းဟဲ့ကိုပါမရှင်ပင်ကိုစိတ်နဲ့ပြောနေတာတခုဝင်ပူးပြောနေတာကျမအမေကကျမကိုဆော့ဆော့ဝင်ပူးပြီးမှကျမပြောနေတာလားဟင်ဟုတ်ပြီလေဗျာခင်ဗျားလည်းဗျာဒီပစ္စည်းမရှိတော့အေးတာပေါ့ဗျာတော်တော့ကိုဒုက္ခပေးတယ်ပစ္စည်းကျမတော့တယောက်တစ်ပွဲကျမရမယ်တစ်ပွဲကလေးပါသွားပြီလေကိုပါမရဲ့ကျမတော့ဝင်တော့ကျမနှမျောတာပေါ့ဟာခင်ဗျားလည်းဗျာဒုက္ခပါဗျာအဲ့ပစ္စည်းကအစ်စ်တင်မဟုတ်ဘူးဗျာအတူတွေအတူတွေအတူတွေအဲ့ဘယ်လိုလုပ်ပြရမလဲအဲ့ဒီသုံးကောင်မိရဲစစ်တယ်သူတို့အဖေကသူသားတွေကိုစိတ်မချလို့ဆိုပြီးတော့အစ်စ်နဲ့အတူနဲ့လဲထားတာအဲ့ဒါအတူတွေဟမ်ညာမိုက်ရော့အတူတွေဆိုရင်ကျွန်တော်နဲ့မဆိုင်တော့ဘူးအမကြီးကျွန်တော်ဘော်ရကလားမဟုတ်ဘူးနော်အေးကျွန်တော်နာမည်ခမောင်ရော့ပြေးတယ်ဖလမမြအောင်မိမိဆောင်းတော့ရဲ့ဆောင်းရဲ့တောင်းရဲ့နေကြောင်ငါရင်းနေတောင်းရဲ့ပြေးစမှာပြတ်စမှာခမောင်ပြတ်စမှာအဲ့စာကြောင်နဲ့မဖတ်ကြည့်ဖေညာရောသမားရောဖေရောအဲ့ဒီမှာအဲ့သမီးဟာဆမအမေကဒီမညာဝဲမမြအောင်ငါလည်းပုံးတာဟဲ့ဟုတ်တယ်ဟုတ်တယ်အမေအထုတွေတဲ့အစ်စ်တရားဗန်းနေမှာတဲ့ဟုတ်တယ်ဟုတ်တယ်အမေဟုတ်တော့အဲ့ဒါဆိုရင်ငါရမယ်တပွက်ကလေးအမေရတော့ဘူးအမလေးနဲ့ပြောလိုက်တာအမေရဲ့မရတော့အမေရဲ့ဟဲ့ဒါခင်မောင်လေးပုံမှာဟုတ်ပါတယ်ခင်မောင်လေးပုံသမီးဟာဆအားရုံစားရမှာမြန်ဟဲ့အားရုံအင်ချမ်းမေးလမ်းပြပြီးအယောင်ဆောင်လေးသူခင်မောင်လေးထောင်ဆန်နဲ့ချလိုက်ပြီးရဲ့ဟုတ်ပါလားအမလေးအမလေးသိပါပြီဒုက္ခအမေခင်မောင်လေးတော့ဒုက္ခပေးသွားတော့ပါအမေရေကယ်ပါအမေရေအမေချမ်းမေးနေသူအင်ချမ်းမေးအယောင်ဝင်လောက်တာငွေလုံးလုံးဆိုပြီးအမေကိုအတိုးမြတ်မြတ်နဲ့ပေးမယ်ဆိုအမေရှိနေတဲ့ရွှေတွေအကုန်ရောင်းပြီးအမေသူ့အတိုးချပြီးချီးလိုက်တာတော်တော်ငါပစတိပါပါပြီပေါ့ဒါဆိုဒီရွှေတွေဟာရောအဲ့ဒါနင်တို့စုကမဆုလို့ငါအတူတွေထက်လာဟုတ်တယ်အမလေးတို့ကပဲတော့ပုံမရရင်ညီမလာဆုံးပြီပေါ့တော့အမေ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 လာမေအမေဟာရောဟာရောပါမေမိုင်းမိုင်းမေသမီးလေးမေသမီးဒီမှာဒီလိုဒီလိုပြင်နေပြီဟမ်ဟဲ့ဒီပုံစံနဲ့ဒီလိုဟုတ်ကဲ့တယ်